ܦܓܪܐ ܐܬܘܪܝܐ ܕܛܘܪ ܥܒܕܝܢ، ܒܫܡܐ ܕܗܘ ܦܓܪܐ ܐܬܘܪܝܐ ܕܒܒܝܠܘܢ، ܩܡܪܘܟܘܢ ܒܫܝܢܐ ܐܬܝܬܘܢ ܐܕܝܘܡ ܠܬܘܪܓܡܐ ܕܐܕܝܘܡ. ܘܡܬܪܓܡܢܐ ܕܝܢ ܗܘܐ ܢܝܟܘܠܣ ܕܐܬܝ ܡܢ ܐܬܪܐ ܕܐܘܣܬܪܠܝܐ، ܗܘܐ ܓܡܚܟܐ ܥܠ ܡܢ ܓܡܬܪܓܡ. ܐܕܝܐ ܕܪܐ ܠܗ ܐܝܡܝܠ ܠܐܘܐܬ، ܐܘܐܬ ܓܡܚܟܢ، ܗܢܟ ܗܘܢ ܣܒܒ ܕܐܬܝ ܠܐܟܐ، ܘܒܬܪ ܡܢܗ ܕܘܬܐ ܒܚܝܐ ܒܡܫܓܠ. ܩܘܕ ܐܘܐܬ. ܐܬܝ ܐܘܐܬ، ܐܕܝܐ ܛܠܒܝܢܐ ܡܠܦܢܐ ܡܝܟܐܝܠ ܡܡܘ ܕܘܬܐ ܠܐܟܐ ܘܕܡܫܓܠ ܟܪܝܘ ܚܕ ܥܘܬܕܐ، ܟܣܢ ܥܘܬܕܐ ܥܠ ܡܝܩ ܡܡܠܠܐ ܕܢܝܟܘܠܣ ܓܝܠܘ. ܐܚܘܢܘ̈ܬܝ ܘܚܬܘ̈ܬܝ، ܒܫܡ ܦܓܪܐ ܕܛܘܪ ܥܒܕܝܢ ܘܒܒܝܠܘܢ ܕܐܬܘܪ̈ܝܐ ܒܡܕܝܢܬܐ ܕܝܘܢܫܦܝܢܓ، ܩܒܘܠܘܟܘܢ ܒܫܝܢܐ. ܐܗܐ ܝܘܡܐ ܕܝܘܚ ܒܣܦܪܐ ܥܠܗ ܕܬܦܩܚ ܥܡ ܚܕ ܡܢ ܥܒܘܕ̈ܐ ܟܫܝܪ̈ܐ، ܛܢܢ̈ܐ، ܛܪ̈ܩܐ، ܓܘ ܚܩܠܐ ܕܐܘܡܬܢܝܘܬܐ ܘܠܫܢܐ ܘܬܫܥܝܬܐ ܕܐܘܡܬܐ ܐܬܘܪܝܬܐ. ܗܠܒܬ، ܐܕܝܘܡ ܝܘܡܐ ܒܚܙܝܐ ܝܘܚ ܒܢܝ̈ ܥܡܢ ܕܝܢܐ ܦܪܝܣܐ ܒܡܕܝܢܬ̈ܐ ܦܪ̈ܝܫܐ، ܐܝܬ ܓܘܗ ܚܕܟܡܐ ܦܪ̈ܨܘܦܐ ܡܓܒܝ̈ܐ، ܐܢܝ ܕܝܢܐ ܒܥܒܪܐ ܓܘ ܥܘܡܩܐ ܕܬܫܥܝܬܐ ܕܡܚܙܝ ܩܐ ܢܘܟܪ̈ܝܐ، ܩܐ ܒܢܝ̈ ܥܡܢ ܐܬܘܪ̈ܝܐ ܡܕܝܢܢܝ̈ܐ ܕܥܠܝܡܘܬܐ، ܡܘܕܝ ܝܠܗ ܬܫܥܝܬܐ ܕܐܘܡܬܐ ܐܬܘܪܝܬܐ. ܡܢ ܩܕܡ ܚܕ ܥܕܢܐ ܓܫܩܢ ܥܠ ܚܕ ܦܝܠܡܐ ܪܒܐ ܡܥܒܕܢܐ. ܚܕ ܡܢ ܕܟܬܘܪ ܒܪܫܡ ܫܡܗ ܝܠܗ ܕܟܬܘܪ ܪܘܒܪܬ، ܟܠܝܦܘܪܢܝܐ، ܡܕܟܘܪܐ ܝܠܗ ܓܘ ܚܕ ܠܘܡܕܐ ܕܝܗܘܐ ܓܘ ܠܢܕܢ، ܒܬܦܩܐ ܝܠܗ ܬܡܐ 12 ܚܦܛܢ̈ܐ ܒܨܘܝ̈ܐ، باحثين، ܓܘ ܚܩܠܐ ܕܐܘܡܬܢܝܘܬܐ ܐܬܘܪܝܬܐ، ܐܘܡܬܐ ܐܬܘܪܝܬܐ، ܬܫܥܝܬܐ ܕܐܘܡܬܐ ܐܬܘܪܝܬܐ. ܗܘ ܚܕ ܐܬܘܪܝܐ ܠܚܘܕܐܝܬ ܓܘ ܕܗܘ ܡܬܘ ܕܠܢܕܢ، ܝܥܢܝ ܚܙܝܡܘܢ ܢܘܟܪܝܐ ܩܘܪܕܝܐ ܕܝܠܗ ܒܕܪܫܐ ܠܬܫܥܝܬܐ ܕܐܘܡܬܐ ܐܬܘܪܝܬܐ. ܩܡܘܕܝ؟ ܝܥܢܝ ܐܗܐ ܡܢܕܝ ܚܕ ܫܘܒܥܐ ܝܠܗ ܕܐܡܪܝ، ܕܒܘܩܪܐ، ܩܡܘܕܝ ܝܢܐ ܒܥܒܪܐ ܓܘ ܬܫܥܝܬܐ ܕܐܘܡܬܐ ܐܬܘܪܝܬܐ؟ ܒܚܫܒܢ ܟܠܘܟܘܢ ܦܪܡܘܝܐ ܝܬܘܢ ܢܝܫܐ ܐܝܟܐ. ܠܐ ܝܠܗ ܣܢܝܩܬܐ ܩܕ ܥܒܪܢ ܓܘ ܥܘܡܩܐ ܕܣܒܒ̈ܐ ܥܠܬ̈ܐ ܐܗܐ ܡܢܕܝ ܕܝܢܐ ܐܢܝ ܒܥܒܪܐ. ܦܝܫܬܐ ܝܠܗ ܝܕܝܥܬܐ ܟܣܠܢ ܠܘܬܢ، ܩܕ ܟܠ ܚܕ ܡܠܠܐ ܝܗܒ ܕܡܘܛܢܘܬܐ ܟܪܝܬܐ ܒܘܬ ܫܪܒܐ ܕܚܝ̈ܐ، ܗܝ ܕܐܟܝ ܝܠܗ ܚܘܦܛܐ، ܕܐܟܝ ܝܠܗ ܡܛܝܐ ܕܪܓܐ ܥܠܝܐ. ܩܡܘܕܝ؟ ܡܢ ܣܒܒ ܕܗܘܐ ܚܕ ܡܬܠܐ ܝܢ ܚܕ ܛܘܦܣܐ ܩܐ ܒܢܝ̈ ܡܠܬܢ ܘܫܡܥܢ̈ܢ ܘܐܢܝ ܕܒܚܕܪܐ ܝܢܐ ܝܢ ܛܘܝܒܐ ܥܡܢ ܐܕܝܘܡ ܝܘܡܐ. ܒܠܟܐ ܕܗܘܐ ܚܕ ܚܝܠܐ ܕܟܘܝܐ، ܗܘ ܡܢܕܝ ܕܡܩܪܘܒܐ ܝܘܚ ܩܐ ܕܐܢܝ ܦܪ̈ܨܘܦܐ ܕܥܬܝܕ. ܫܪܒܐ ܕܚܝ̈ܐ ܕܪܚܡܐ ܚܩܝܪܐ ܒܥܝܢ ܫܪܢ ܒܫܡܗ. ܫܡܗ ܡܫܡܗܐ ܦܝܫܐ ܝܠܗ ܝܕܝܥܐ ܢܝܟܘܠܣ ܐܠ ܓܝܠܘ. ܐܘܐ ܚܒܪܐ ܕܐܠ ܓܝܠܘ ܗܠܒܬ ܒܐܬܝܐ ܝܠܗ ܡܢ ܚܒܪܐ ܥܪܒܝܐ ال كذا، ال كذا. ܐܘܟܝ. ܝܠܝܕܐ ܒܡܕܝܢܬܐ ܕܡܠܒܘܪܢ، ܣܝܕܢܝ، ܡܠܒܘܪܢ، ܐܘܣܬܪܠܝܐ. ܒܒܗ ܫܡܗ ܝܗܘܐ ܐܫܘܪ ܢܝܩܘܠܐ، ܕܝܗܘܐ ܒܪܝܐ ܓܘ ܚܒܢܝܐ ܘܥܡܪܢܐ ܕܚܒܢܝܐ، ܕܪܒܐ ܡܢܢ، ܚܕܟܡܐ ܡܢܢ ܝܢܐ ܗܘܝܐ ܓܘ ܕܗܝ ܡܕܝܢܬܐ. ܝܗܘܐ ܚܕ ܐܠܦܝ̈ܐ ܕܐܬܘܪ̈ܝܐ ܓܘ ܕܗܝ ܡܕܝܢܬܐ. ܡܢ ܒܬܪ ܓܕܫ̈ܐ ܨܘܢ̈ܐ ܩܘܡ ܠܗܘܢ ܥܠ ܐܬܘܪ̈ܝܐ ܓܘ ܗܟܪܝ، ܣܒܘܢܐ ܥܡ ܒܢܝ̈ ܒܝܬܐ ܫܒܩ ܠܗܘܢ ܠܡܬܐ ܕܢܗܪܐ، ܝܥܢܝ ܚܕ ܢܗܪܝܐ ܝܠܗ، ܕܓܠܘܝܐ، ܘܡܘܫܚܛ ܠܗܘܢ ܠܐܬܪܐ ܕܒܝܬ ܢܗܪܝܢ ܥܡ ܟܠܝܗܝ ܐܬܘܪ̈ܝܐ ܕܡܘܫܚܛ ܠܗܘܢ ܒܗܝ ܥܕܢܐ. ܓܡܝܥ ܠܗܘܢ ܠܘܬܗ ܝܢ ܟܣܠܗ ܒܬܒܥܬܐ ܐܘܡܬܢܝܬܐ ܫܘܡܗ̈ܐ ܦܪ̈ܝܫܐ ܕܫܒܛܢܝܘܬܐ ܝܢ ܛܝܦ̈ܐ ܐܡܪܚ، عشيرات ܕܝܫ ܐܡܪܚ، ܐܝܟ ܓܝܠܘ، ܕܝܪܐ، ܕܝܪܐ ܚܬܝܬܐ، ܐܝܟ ܕܝܢ ܒܬܚܪܐ، ܡܬܐ ܕܢܣܝܒܐ، ܓܝܪܡܢ ܝܢ ܓܝܪܣ، ܐܡܪܚ ܠܗ ܓܝܪܣܢܝܐ ܒܫܡܐ. ܗܝ ܕܝܡܗ ܝܠܗ ܡܢ ܠܒܐ ܕܐܘܡܬܢܝܘܬܐ ܐܠܩܘܫ. ܝܡܗ ܝܠܗ ܡܢ ܩܫܝܬܐ. ܐܝܢܐ ܝܡܐ ܕܒܒܗ، ܝܢ ܣܒܬܗ، ܝܠܗ ܡܢ ܠܒܐ ܕܐܘܡܬܢܝܘܬܐ ܕܐܠܩܘܫ. ܒܛܠ ܚܙܡܢܐ ܪܒܐ ܚܕܟܐ. ܟܕ ܢܝܟܘܠܣ ܥܘܡܪܐ ܕ7 ܫܢ̈ܐ، 6، 7 ܫܢ̈ܐ، ܒܚܫܒܢ ܗܘ ܠܐ ܝܠܗ ܒܝܕܥܝܐ ܡܢܕܝܢ̈ܐ، ܐܢܐ ܝܕܥܢ ܪܒܐ ܨܦܝܝ. ܢܒܥ ܠܗ ܠܘܬܗ ܠܟܣܠܗ ܥܝܪܘܬܐ ܐܘܡܬܢܝܬܐ، ܝܥܢܝ وعي قومي. ܡܐܝܟܐ ܢܒܥ ܠܗ ܐܗܐ؟ ܡܓܘܗ ܓܘ ܚܕ ܦܝܠܡܐ ܒܘܬ ܐܬܘܪ̈ܝܐ. ܡܢ ܒܬܪ ܗܕܐ ܩܘܢܛܪܢܐ ܓܘ ܡܛܥܗ، ܡܘܚܗ، ܘܬܚܡܢܬܗ ܝܨܝܦܘܬܐ ܕܕܪܫܐ ܠܬܫܥܝܬܐ ܘܝܪܬܘܬܐ ܘܡܪܕܘܬܐ ܘܫܒܝܠܐ ܕܠܫܢܐ ܐܬܘܪܝܐ ܘܐܘܡܬܢܝܘܬܐ. ܗܘ 7 ܫܢ̈ܐ ܥܒܪܗ ܓܘ ܡܘܚܗ. ܘܝܠܗ ܥܠܬܐ، ܐܝ سبب. ܚܙܚ ܐܝܟܐ ܡܛܝܐ ܚܪܬܐ. ܡܢ ܒܬܪ ܡܘܟܡܪ ܠܗ ܠܪܗܛܐ ܕܩܪܝܢܐ ܡܕܪܫܬܐ ܬܪܝܢܝܬܐ، ܝܥܢܝ ثانوية ܐܡܪܚ ܠܗ، ܗܢܘܕܝܢ ܡܬܩܕܡܢܬܐ، ܡܘܟܡܠ ܠܗ ܠܝܘܠܦܢܐ ܓܘ ܡܬܟܢܫܢܝܬܐ ܝܢ ܒܝܬ ܨܘܒܐ ܐܡܪܚ ܠܗ، ܕܣܝܕܢܝ، ܒܩܢܝܬܐ ܕܕܪܓܐ ܕܒܟܠܘܪܝܘܣ ܚܩܠܐ ܕܠܫܢ̈ܐ ܫܡܝ̈ܐ. ܐܢܝ ܚܩܠܐ ܕܠܫܢ̈ܐ ܫܡܝ̈ܐ ܦܝܫ ܠܗ ܡܙܘܝܢܐ ܒܠܫܢܐ ܥܒܪܝܐ، ܐܝܟ ܕܟܪܝ ܩܡ ܬܠܬ ܫܢ̈ܐ، ܚܪܬܐ ܥܪܒܝܐ، ܐܫܘܪܝܐ ܣܦܪܝܐ، ܐܪܡܝܐ، ܐܟܕܝܐ، ܥܠ ܐܝܕܬ̈ܐ ܕܦܪܘܦܣܘܪ ܪܦܥܬ ܥܒܝܕ. ܪܦܥܬ ܥܒܝܕ ܝܠܗ ܚܕ دكتور، ܚܕ ܐܣܝܐ ܪܒܐ ܡܫܡܗܐ ܓܘ ܣܝܕܢܝ، ܙܘܕܐ ܡܢ 40 ܫܢ̈ܐ ܬܡܐ ܝܠܗ ܐܝܟ ܫܘܬܝ، ܘܐܢܐ ܦܪܨܘܦܐܝܬ ܬܦܝܩܢ ܒܝܗ ܓܘ ܚܕ ܠܘܡܕܐ ܓܘ ܒܝܬ ܨܘܒܐ ܕܒܘܪܘܣ. ܒܘܪܘܣ؟ ܠܐ ܒܘܪܘܣ. ܟܠܗ ܡܢ ܣܬܘܟܗܘܠܡ. ܐܘܦܣܠܐ. ܐܘܦܣܠܐ، ܒܚܪ. ܐܘܦܣܠܐ ܩܘܪܒܐ ܠ200 ܝܕܥܬܢ̈ܐ ܘܝܠܝܦ̈ܐ ܓܘ ܚܩܠܐ ܕܬܫܥܝܬܐ ܘܠܫܢܐ. ܘܩܐ ܡܥܕܪܬܐ، ܝܢ ܡܥܕܪܢܬܐ ܕܝܕܥܬܐ، ܫܘܪܐ ܠܗ ܒܕܪܫܐ ܥܠܝܐ ܓܘ ܡܬܟܢܫܢܝܬܐ ܕܬܘܪܢܬܘ ܓܘ ܟܢܕܐ، ܥܠ ܐܝܕܬ̈ܐ ܕܦܪܘܦܣܘܪ ܥܝܪܩܝܐ ܐܡܝܪ ܚܪܩ، ܫܢܬܐ ܕ2006. ܢܝܟܘܠܣ ܡܕܪܣܐ ܕܐܢ ܐܝܬ ܠܝ ܓܠܛܐ. ܘܝܬܝܪ ܡܢ ܗܘ ܕܪܫܐ ܬܘܡܡ ܠܗ ܠܕܪܫܐ ܓܘ ܡܬܟܢܫܢܝܬܐ ܕܠܝܕܢ ܓܘ ܗܘܠܢܕܐ ܒܘܬ ܬܘܕܝܬ̈ܐ ܬܒܝܠܝܬ̈ܐ، ܕܝܠܢܐܝܬ ܒܘܬ ܥܘܡܪ̈ܢܐ ܥܠ، ܝܢ ܥܕܬ̈ܐ ܥܠ ܡܕܢܚܐ ܕܢܗܪܐ ܕܕܩܠܬ ܫܢܬܐ ܒܡܢܝܢܐ ܕ115 ܡܬܘܬ̈ܐ ܝܢ ܥܕܬ̈ܐ. ܘܬܡܐ ܩܢܐ ܠܗ ܠܕܪܓܐ ܕܡܐܣܬܪ ܓܘ ܗܘܠܢܕܐ. ܘܩܐ ܡܓܡܪܬܐ ܕܩܪܝܢܐ ܥܠܝܐ ܘܫܪܪܬܐ ܕܚܘܠܡܢ̈ܐ ܒܘܨܝܐ ܐܣܝܘܬܐ، ܝܢ دكتوراه، ܐܣܝܘܬܐ ܝܘܠܦܢܝܬܐ، ܚܙܩ ܠܗ ܘܣܘܚܒܪܗ ܠܪܒܐ ܐܬܪ̈ܘܬܐ ܘܡܬܘܬ̈ܐ ܠܩܢܝܬܐ ܕܡܘܕܥܢܘܝܬ̈ܐ، معلومات، ܐܝܟ ܐܘܪܡܝ، ܥܝܪܩ، ܣܘܪܝܐ، ܗܟܪܝ، ܘܐܢ، ܣܥܪ، ܪܘܣܝܐ ܘܛܘܪ ܥܒܕܝܢ، ܘܓܘ ܕܐܗܐ ܒܝܬܐ ܝܘܚ ܐܚܢܢ ܓܘ ܛܘܪ ܥܒܕܝܢ. ܘܫܪܟܐ ܕܡܬܘܬ̈ܐ. ܒܟܦܫܬܐ، ܝܢ ܟܦܫܬܐ، ܝܬܝܪ ܡܢ 2300 ܡܒܘܥ̈ܐ ܡܫܬܚܠܦ̈ܐ ܒܘܬ ܥܝܕ̈ܐ ܘܐܝܟܢܝܘܬܐ ܕܐܬܘܪ̈ܝܐ، ܘܕܝܠܢܐܝܬ ܓܘ ܐܘܪܡܝ ܒܣܚܒܪܬܐ ܙܘܕܐ ܡܢ 200 ܡܬܘܬ̈ܐ ܕܐܬܘܪ̈ܝܐ. ܒܝܪܚܐ ܕܐܝܪ، ܫܢܬܐ ܕ2013، ܡܘܓܡܪܗ ܠܚܘܠܡܐ ܨܒܝܢܗ ܐܫܝܢܐ، ܘܩܢܝܬܐ ܠܕܪܓܐ ܕܐܣܝܘܬܐ ܕܟܬܘܪܢܬ ܒܘܬ ܡܠܘܐܐ ܕܐܝܬܘܬܐ ܐܘܡܬܢܝܬܐ ܐܫܘܪܝܬܐ ܚܩܠܐ ܕܬܫܥܝܬܐ ܘܠܫܢܐ. ܡܢ ܩܕܡ ܕܚܬܡܢ ܗܡܙܡܬܝ، ܐܝܬ ܚܕ ܬܠܬܐ ܐܪܒܥܐ ܡܐܡܪ̈ܐ، ܐܝܢܐ ܡܢ ܪܢܝܐ ܘܪܥܝܢܐ ܕܡܗܘܡܢܐ ܝܠܗ ܒܝܗܝ، ܒܩܛܦܐ ܝܘܚ ܠܡܐܡܪ̈ܐ ܕܒܐܬܝܐ ܝܢܐ. ܒܐܡܪܐ ܝܠܗ ܕܟܬܘܪ ܢܝܟܘܠܣ، ܡܒܘܥܐ ܕܚܘܝܕܐ ܝܠܗ ܐܘܪܚܐ ܕܩܪܒܢܬܐ ܡܓܘܐ ܓܘ ܥܘܡܪ̈ܢܐ، ܝܢ ܥܕܬ̈ܐ، ܫܘܬܦܝܬ̈ܐ ܘܙܘܝܚ̈ܐ ܡܫܘܬܦܢ̈ܐ ܒܨܘܪܐ ܕܚܘܒܐ ܘܐܝܩܪܐ. ܐܢܐ ܬܪܝ ܚܒܪ̈ܐ، ܚܘܒܐ ܘܐܝܩܪܐ، ܪܒܐ ܝܠܗ ܡܗܘܡܢܐ ܒܝܗܝ. ܫܠܡ ܗܕܟ ܝܠܗ. ܫܒܘܩ، ܒܐܡܪܐ ܝܠܗ ܫܒܘܩ ܡܢ ܗܝܝܘܬܐ ܕܠܫܢܐ ܕܝܠܗ ܡܒܘܥܐ ܕܐܝܬܘܬܢ، ܣܢܝܩܐ ܝܘܚ ܠܪܥܫܬܐ ܘܪܓܫܬܐ ܐܘܡܬܢܝܬܐ، ܐܣܐ ܕܐܝܬܘܬܢ. ܚܕ ܪܥܝܢܐ ܐܚܪܢܐ ܒܐܡܪܐ ܝܠܗ، ܣܢܕܬܐ ܘܫܪܪܬܐ ܕܐܝܬܘܬܢ ܠܦܘܬ ܒܘܨܝܐ ܬܪܝܨܐ ܘܡܚܙܝܬܐ ܕܦܘܕܐ ܕܣܝܡ̈ܐ ܦܪܝܣܐ ܒܝܕ ܢܘܟܪ̈ܝܐ، ܕܝܢܐ ܣܪܝܩܐ ܡܢ ܐܘܣܝܐ ܕܫܪܪܐ. ܗܝ ܐܚܢܢ ܝܘܚ ܡܪܐ ܕܨܒܘܬܐ ܘܐܚܢܢ ܓܪܓ ܡܚܙܚ ܠܗ ܫܪܪܐ ܐܚܪܢܐ، ܠܐ ܢܘܟܪ̈ܝܐ. ܗܘ ܪܥܝܢܐ ܐܚܪܝܐ، ܦܪܫܬܐ ܘܬܠܩܬܐ ܕܫܡܐ ܐܫܘܪܝܐ ܚܘܣܪܢܐ ܓܘܪܐ ܝܠܗ ܩܐ ܡܕܝܢܝܘܬܐ ܬܒܝܠܝܬܐ. ܝܥܢܝ ܬܠܩܬܐ ܘܦܫܪܬܐ ܕܫܡܐ ܐܬܘܪܝܐ ܐܫܘܪܝܐ ܘܟܠܗ ܦܘܢܐ ܕܐܝܬܠܗ ܡܢ ܫܡܗ̈ܐ ܐܚܪ̈ܢܐ، ܝܠܗ ܚܕ ܚܘܣܪܢܐ ܓܘܪܐ ܩܐ ܬܒܝܠ ܟܠܗ، ܠܐ ܒܣ ܩܐ ܐܘܡܬܐ ܐܬܘܪܝܬܐ. ܚܘܬܡܐ، ܒܣܒܪܐ ܝܘܢ ܩܕ ܒܬ ܡܓܡܪ ܘܡܡܠܐ ܚܝܠܘܟܘܢ ܡܝܩܪܐ ܢܝܟܘܠܣ ܒܘܬ ܬܚܡܢܝܬ̈ܐ ܕܝܠܗ ܚܪܝܙܐ ܥܠ ܛܝܦܐ ܕܡܘܚܐ، ܘܬܗܘܝ ܡܪܝ ܝܘܬܪܢܐ ܩܬܢ ܟܠܢ ܘܩܐ ܕܥܬܝܕ ܐܘܪܚܐ ܕܐܗܐ ܦܪܣ ܚܙܘܐ، ܦܝܠܡܐ ܦܐܫ ܡܣܘܩܠܐ. ܒܣܝܡܐ ܪܒܐ ܡܫܡܥܬܘܟܘܢ. ܟܬܒ ܠܝ ܒܘܥܘܬܐ ܡܟܘܠܐ ܝܢܐ ܐܬܐ ܠܐܚܘܢܐ ܕܝܕܢ ܣܘܚܪܝܢܐ ܠܢ. ܘܒܘܥܘܬܐ ܚܪܬܐ ܡܟܘܠܐ ܝܢܐ، ܢܩܐ ܚܪܬܐ ܝܢܐ ܩܐ ܡܝܩܪܐ ܢܝܟܘܠܣ ܐܠܓܝܠܘ، ܡܫܓܠ ܠܩܛܥܝܢܐ ܝܓܓܠܝܐ ܝܠܗ، ܗܘܠܕܡ ܟܡܠ، ܡܢ ܟܡܠ ܒܬܪ ܓܕܘܬܐ ܕܘܪܐ ܕܫܒܘܪܐ. ܒܥܕܐ ܩܪܝܢܐ ܠܕܟܬܘܪ ܢܝܟܘܠܣ ܐܠܓܝܠܘ ܠܪܟܝܢ. ܩܘܕ. ܩܕܡܝܬܐ ܟܘܒܢܘܢ ܡܫܟܪܢܘ ܠܚܘܝܕܐ ܕܝܠܝ ܡܘܬܒܐ ܐܬܘܪܝܬܐ ܕܣܘܝܕ، ܘܠܚܘܝܕܐ ܕܛܘܪ ܥܒܕܝܢ ܘܠܚܘܝܕܐ ܕܒܒܠ، ܕܡܥܙܡܐ ܠܝ ܠܪܟܐ، ܠܘܬܪܢܐ ܠܡܕܝܢܬܐ، ܩܢܐ ܕܒܝܢܐ ܐܡܡܠܢܝ ܠܓܢܝܟܘܢ. ܡܝܩܢ ܡܫܝܪܢܘ ܟܬܠܝ، ܡܝܩܢ ܕܡܫܪܢܘ ܟܬܠܝ ܟܡܐ ܫܡܘܢ̈ܐ. ܐܘܟܝ. ܒܣ ܒܥܝܢ ܒܩܪܢ ܚܕ ܡܢܕܝ. ܟܡܐ ܠܐܟܐ ܐܝܬܢ ܗܡܙܡܢ̈ܐ ܝܢ ܦܪܡܝܢ̈ܐ ܕܠܥܙܐ ܡܕܢܚܝܐ؟ ܡܪܡܘܢ ܐܝܕܝܟܘܢ. ܐܘܟܝ. ܘܠܥܙܐ ܡܥܪܒܝܐ؟ ܐܘܟܝ، ܝܥܢܝ ܐܝܬܢ ܚܕܟܡܐ ܬܪܘܢܬܐ ܦܪܡܘܝܐ. ܒܣ ܒܚܫܒܢ ܣܗܡܐ ܙܘܕܐ ܕܐܢܫ̈ܐ ܝܕܥܝ ܠܥܙܐ ܡܕܢܚܝܐ. ܟܡܐ ܐܝܬܢ ܝܕܥܝ ܠܫܢܐ ܕܐܢܓܠܝܣ؟ ܠܐ، ܚܫܒܢ ܗܪ ܦܝܫܢ ܠܥܙܐ ܡܕܢܚܝܐ. ܪܒܝ، ܐܢ ܚܕܟܡܐ ܡܨܚ ܐܢܐ ܒܪܩܐ ܡܟܡܚ ܠܗܘܢ. ܐܘܟܝ. ܩܕ ܫܟܠܐ ܒܘܫ ܡܒܝܢ. ܐܕܝܐ ܒܫܪܝܬܐ ܒܥܝܢ ܛܠܒܢ ܦܚܠܬܐ ܡܢܘܟܘܢ، ܣܒܒ ܐܢܐ ܗܡܙܡܬܝ ܟܬܝܒܐ ܠܝ ܒܠܫܢܐ ܕܐܢܓܠܝܣ. ܐܝܓܗ ܬܡܠ ܝܗܒܐ ܠܝ ܓܘ، ܕܘܬܘܢ ܒܫܡܥܝܐ ܨܦܝܝ؟ ܡܪܡܢܐ ܩܠܝ ܒܘܫ ܪܒܐ. ܪܒܐ ܨܦܝܝ. ܬܡܠ ܝܗܒ ܠܝ ܐܗܐ ܗܡܙܡܬܐ ܓܘ ܣܬܘܟܗܘܠܡ. ܐܝܓܗ ܡܢ ܣܒܒ ܟܬܝܒܢ ܒܐܢܓܠܝܣ ܘܬܪܓܡܢ ܗܕܝܐ ܠܣܘܪܬ، ܥܕܢܐ ܕܝܢ ܒܩܪܝܐ ܚܕܟܡܐ ܪܚܘܐ ܠܗ. ܐܝܓܗ ܐܢ ܪܚܠܗ ܒܠܟܐ ܒܘܫ ܙܘܕܐ ܡܢ ܚܨ ܒܚܫܒܢ ܫܩܠܚ ܚܕ، ܕܐܟܝ ܐܡܪܝ ܦܘܙܐ، ܚܕ ܡܢܝܚܬܐ، ܚܕ ܐܦ ܬܟܪܝܬܐ ܘܒܕܥܪܚ ܡܢܕܪܫ. ܒܘܩܪܐ ܕܐܕܝܘܡ ܐܢܐ ܒܥܝܢ ܓܘܒܢ ܠܗ ܝܠܗ، ܐܗܐ ܒܘܩܪܐ. ܐܗܐ ܩܛܠܐ ܘܐܗܐ ܡܚܪܘܬܐ ܕܚܙܐ ܠܢ ܓܘ ܦܢܝܬܐ ܕܐܢܕܘܠ ܘܕܒܝܬ ܢܗܪܝܢ ܒܝܠ ܫܢܬܐ ܕ1914 ܘ1925، ܩܕ ܐܬܐ ܠܗܘܢ ܒܪܝܫܐ ܕܐܬܘܪ̈ܝܐ ܫܪ̈ܫܝܐ ܕܐܢܝ ܕܘܟܢ̈ܐ، ܝܢܐ ܚܕ ܦܨܠܐ ܝܢ ܚܕ case ܕܩܛܠ ܥܡܐ ܝܢ genocide ܝܢ ܠܐ؟ ܒܫܪܝܬܐ ܒܥܝܢ ܬܢܢ ܩܕ ܐܗܐ ܚܒܪܐ ܕgenocide ܐܢܐ ܬܪܓܡܘܢ ܐܝܟ ܕܪܒܐ ܐܢܫ̈ܐ ܐܚܪ̈ܢܐ ܥܠ ܠܫܢܐ ܕܝܢ ܩܛܠ ܥܡܐ. ܡܢ ܣܒܒ ܐܗܐ ܚܒܪܐ ܦܝܫܐ ܝܠܗ ܚܫܝܠܐ ܡܢ ܬܪܝ ܚܒܪ̈ܢܐ، ܩܛܠܐ ܕܥܡܐ، ܗܝ ܥܕܢܐ ܕܚܕܐ ܐܘܡܬܐ ܝܢ ܚܕ ܥܡܐ ܓܪܘܒܐ ܕܩܛܠܬ ܠܗ ܝܢ ܦܢܬ ܠܗ ܒܚܕܐ ܓܗܐ، ܗܪ ܐܝܟ ܕܝܠܗ ܡܥܢܝܐ ܕgenocide ܒܠܫܢܐ ܕܐܢܓܠܣ. ܗܠܒܬ، ܪܒܐ، ܕܐܟܝ ܕܐܡܪܝ علماء، ܪܒܐ ܐܢܫ̈ܐ ܝܠܝܦ̈ܐ ܓܘ ܚܩܠܐ ܕܐܢܐ ܕܘܪ̈ܫܐ ܒܣ ܕܦܪܡܢ̈ܐ ܕܐܬܝܐ ܝܢܐ ܥܠ ܒܪܢܫܐ ܓܘ ܬܫܥܝܬܐ ܕܕܘܢܝܐ، ܒܚܫܒܐ ܝܢܐ ܐܗܐ ܩܛܠ ܥܡܐ ܩܕ ܐܬܐ ܠܗ ܒܪܝܫܐ ܕܐܘܡܬܐ ܐܬܘܪܝܬܐ ܚܕ ܡܢ ܩܛܠ ܥܡܐ ܕܐܪ̈ܡܢܝܐ ܘܕܝܘܢܝ̈ܐ، ܐܢܝ ܩܕ ܝܗܘܐ ܦܝܫܐ ܝܢܐ ܝܕܝܥܐ ܐܝܟ ܗܘ ܩܛܠ ܥܡܐ ܩܕܡܝܐ ܓܘ ܕܪܐ ܕ20 ܝܢ ܕܪܐ ܕܥܒܪܗ. ܘܝܗܘܐ ܡܢ ܩܕܡ ܡܩܕܬܐ ܕܝܗܘܕܝ̈ܐ، ܝܢ المحرقة اليهودية، Holocaust. ܪܒܐ ܓܗ̈ܐ ܒܚܙܝܐ ܝܘܚ ܩܕ ܐܝܬ ܗܘܐ ܚܕ ܐܣܘܪܐ ܒܝܠ ܕܐܢܝ ܬܪܝ، ܒܝܠ 1915 ܘܡܘܕܝ ܐܬܐ ܠܗ ܒܪܝܫܐ ܕܝܗܘܕܝ̈ܐ ܓܘ ܐܪܒܝܐ. ܒܚܙܝܐ ܝܘܚ ܩܕ ܚܕ ܐܢܫܐ ܫܡܗ Konstantin von Neurath، ܩܕ ܝܗܘܐ ܚܕ ܡܨܬ ܐܡܪܬ ܪܒ ܚܝܠܐ ܓܘ ܥܣܟܪ ܕܬܘܪܟܝܐ، ܝܗܘܐ ܪܒ ܚܝܠܐ ܓܪܡܢܝܐ ܓܘ ܥܣܟܪ ܕܬܘܪܟܝܐ ܓܘ ܫܢܬܐ ܕ1915، ܩܕ ܐܝܬ ܗܘܐ ܠܗ ܘܠܝܬܐ ܠܓܫܩܬܐ ܝܢ ܥܠ ܚܝܪܬܐ، ܥܠ ܬܠܩܬܐ ܕܪܒܐ ܐܢܫ̈ܐ ܐܪ̈ܡܢܝܐ. ܚܪܬܐ ܗܘܐ ܠܗ وزير ܕܒܪܝܘܬܐ ܝܢ وزير الخارجية ܕܗܝܬܠܪ. ܘܗܘܐ ܠܗ ܚܕ ܡܢ ܕܐܢܝ ܡܫܬܐܠܢ̈ܐ ܕܦܢܝܬܐ ܘܫܝܦܬܐ ܕܝܗܘܕܝ̈ܐ ܡܢ ܐܬܪܐ ܕܟܫܟܘܣܠܘܒܟܝܐ. ܝܥܢܝ ܗܪ ܗܘ ܒܪܢܫܐ ܩܕ ܐܝܬ ܗܘܐ ܠܗ ܐܝܕܐ ܓܘ ܬܠܩܬܐ ܕܐܪ̈ܡܢܝܐ ܓܘ ܬܘܪܟܝܐ، ܗܘ ܐܢܫܐ ܓܪܡܢܝܐ، ܡܢܕܪܫ ܚܙܐ ܠܢ ܡܢ ܒܬܪ 30 ܫܢ̈ܐ ܗܘܐ ܠܗ ܣܗܡܐ، ܫܩܠ ܠܗ ܣܗܡܐ ܓܘ ܫܝܦܬܐ ܕܝܗܘܕܝ̈ܐ ܡܢ ܝܘܪܘܦ، ܡܢ ܚܕ ܡܢ ܐܬܪ̈ܘܬܐ ܕܝܘܪܘܦ. ܗܠܒܬ، ܩܛܠ ܥܡܐ ܐܬܘܪܝܐ ܝܗܘܐ ܠܐ ܐܚܟܝ ܚܕ ܩܛܠܐ، ܕܐܟܝ ܕܐܡܪܝ، ܗܪ ܗܕܟܐ ܐܬܐ ܠܗܘܢ ܩܛܠ ܠܗܘܢ ܐܢܫ̈ܐ، ܦܪܡ ܠܗܘܢ ܐܢܫ̈ܐ، ܝܗܘܐ ܚܕ ܡܢܕܝ ܡܘܪܝܙܐ. ܝܗܘܐ ܚܕ ܡܢܕܝ ܡܘܪܝܙܐ ܡܢ ܩܕܡ ܥܕܢܐ، ܘܕܝܪܝܬܐ ܕܝܗ ܝܗܘܐ ܠܐ ܐܚܟܝ ܦܪܡܢܐ، ܩܛܠܬܐ ܕܐܢܫ̈ܐ، ܝܗܘܐ ܐܘܦ ܙܐ ܫܩܠܬܐ ܡܢ ܕܘܟܢ̈ܐ ܘܠܒܠܬܐ ܠܕܘܟܢ̈ܐ ܐܚܪ̈ܢܐ ܒܚܝܠܐ. Forced relocation، ܝܥܢܝ تهجير قسري. ܘܐܗܐ ܐܬܐ ܠܗ ܒܪܝܫܐ ܕܟܠܗ ܐܢ ܐܢܫ̈ܐ ܩܕ ܒܝܕܥܝܐ ܝܘܚ ܡܢ ܐܘܡܬܐ ܐܬܘܪܝܬܐ. ܗܠܒܬ ܒܫܡܢ̈ܐ ܦܪ̈ܝܫܐ ܩܕ ܗܕܝܐ ܒܝܕܥܝܐ ܝܢܐ، ܩܐ ܛܘܦܣܐ ܟܠܕܝ̈ܐ، ܣܘܪܝܝܐ، ܐܪܡܝܐ ܘܫܪܟܐ. ܐܢܐ ܗܕܝܐ ܓܘ ܕܐܗܐ ܗܡܙܡܬܝ ܐܚܟܝ ܫܡܐ ܐܬܘܪܝܐ ܒܡܦܠܚܢ ܩܐ ܟܠܗ. ܘܐܗܐ ܠܐ ܐܚܟܝ ܗܘܐ ܠܗ ܓܘ ܐܡܦܪܛܘܪܘܬܐ ܕܥܘܬܡܢܝ̈ܐ، ܐܝܢܐ ܐܘܦ ܙܐ ܓܘ ܐܡܦܪܛܘܪܘܬܐ ܕܦܪ̈ܣܝܐ. ܒܝܠ 1914 ܘ1925، ܘܚܕܟܡܐ ܟܐ ܬܢܝ ܩܕ ܪܒܐ ܫܢ̈ܐ ܡܢ ܒܬܪ ܗܕܟ ܗܫ ܠܐ ܟܠܐ ܠܗ، ܚܕܟܡܐ ܒܚܫܒܐ ܝܢܐ ܗܠ ܐܕܝܘܡ ܐܗܐ ܦܪܡܢ ܠܐ ܝܠܗ ܟܠܝܐ ܓܘ ܐܬܪܐ ܕܬܘܪܟܝܐ ܘܓܘ ܡܕܢܚܐ ܒܨܘܪܬܐ ܓܘܢܝܬܐ. ܗܠܒܬ، ܐܢܐ ܩܛܠ̈ܐ ܝܢ ܐܢܐ ܦܪ̈ܡܢܐ ܦܝܫܐ ܝܗܘܘ ܥܒܝܕܐ ܒܐܝܕܐ ܕܥܣܟܪ ܕܥܘܬܡܢܝ̈ܐ، ܘܥܡ ܥܡܐ ܝܢ ܐܡܘ̈ܬܐ ܡܫܠܡܢ̈ܐ ܩܕ ܒܢܝ̈ ܩܝܡܐ ܕܝܗ ܝܗܘܘ، ܐܝܟ ܩܘܪܕܝ̈ܐ، ܐܝܟ ܫܝܫܢܝ̈ܐ، ܐܝܟ ܟܪܟܣܝ̈ܐ، ܘܡܢܗ ܡܝܠܝܫܝܬ̈ܐ ܕܚܕܟܡܐ ܥܪ̈ܒܝܐ ܝܢ ܚܕܟܡܐ ܦܪ̈ܣܝܐ، ܩܕ ܪܒܐ ܡܢ ܐܬܘܪ̈ܝܐ ܒܥܪܩܐ ܝܗܘܘ ܡܢ ܕܐܢܐ ܩܛܠ̈ܐ، ܐܢܝ ܙܐ ܫܪܘܟܐ ܝܗܘܘ ܒܦܪܡܬܐ. ܐܘܦ ܙܐ، ܐܝܟ ܕܦܘܩܕ ܠܝ، ܐܗܐ ܦܪܡܢ ܗܘܐ ܠܗ ܡܢܗ ܡܢ ܕܦܪܡܢ ܕܐܪ̈ܡܢܝܐ ܘܝܘܢܝ̈ܐ. ܡܢ ܩܕܡ ܦܠܫܐ ܩܕܡܝܐ ܕܕܘܢܝܐ، ܐܝܬ ܗܘܐ ܩܘܪܒܐ ܕ1 ܡܠܝܘܢ ܐܬܘܪ̈ܝܐ ܒܚܝܐ ܓܘ ܕܐܢܐ ܦܢܝܬ̈ܐ ܕܒܚܙܝܐ ܝܬܘܢ ܠܐܟܐ. ܗܠܒܬ، ܠܐܟܐ ܒܚܙܝܐ ܝܬܘܢ ܐܘܪܡܝ ܓܘ ܐܝܪܢ، ܝܢ Persia، ܘܗܟܪܝ ܣܥܬ ܕܝܪܒܟܪ، ܚܠܒ، ܐܘܪܗܝ، ܡܘܨܠ، ܕܝܪ ܐܠܙܘܪ، ܐܢܐ ܕܘܟܢ̈ܐ ܕܩܕ ܐܬܘܪ̈ܝܐ ܚܝܐ ܝܢܐ ܓܘܝܗܝ ܡܢ ܩܕܡ ܦܠܫܐ ܩܕܡܝܐ ܕܕܘܢܝܐ. ܦܝܫܬܐ ܝܠܗ ܚܫܘܒܬܐ ܩܕ ܒܝܠ ܝܪܚܐ ܕܛܒܚ 1914 ܘܝܪܚܐ ܕܐܝܠܘܠ 1925، ܐܬܘܪ̈ܝܐ ܚܣܪܘܢ ܒܘܫ ܙܘܕܐ ܡܢ ܬܪܝ ܓܘ ܬܠܬܐ، ܝܢ ܬܪܝ ܬܘܠܝܬ̈ܐ ܕܡܢܝܢܐ ܕܝܗܝ ܒܐܘܪܚܐ ܕܐܗܐ ܩܛܠܥܡܐ. ܝܥܢܝ ܩܘܪܒܐ ܕ750,000 ܐܢܫ̈ܐ. ܚܕܟܡܐ ܬܢܝ 500,000، ܚܕܟܡܐ ܬܢܝ 750,000. ܘܩܐ ܒܘܬ ܗܕܟ ܒܚܙܝܐ ܝܘܚ ܡܣܦܩܬܐ ܕܪܒܐ ܡܢ ܕܘܟܢ̈ܐ ܕܩܕ ܐܬܘܪ̈ܝܐ ܚܝܐ ܝܢܐ ܓܘܝܗܝ، ܘܪܒܐ ܕܘܟܢ̈ܐ ܕܩܕ ܐܬܘܪ̈ܝܐ ܗܘܝܐ ܗܘܐ ܒܘܫܝܘܬܐ ܓܘܝܗܝ. ܠܐ ܐܚܟܝ ܩܕ ܚܝܐ ܝܢܐ ܓܘܝܗܝ، ܘܩܕ ܗܘܝܐ ܝܢܐ ܫܪܫܝܐ ܓܘܝܗܝ. ܐܘܦ ܙܐ ܒܚܙܝܐ ܝܘܚ ܡܢ ܒܬܪ ܦܠܛܬܐ ܕܥܡܐ ܕܝܢ ܡܢ ܪܒܐ ܕܘܟܢ̈ܐ، ܢܝܚܐ ܢܝܚܐ ܫܝܦܬܐ ܕܝܪܬܘܬܐ ܡܢ ܕܐܢܝ ܕܘܟܢ̈ܐ. ܐܝܟ ܬܠܚܬܐ ܕܥܘܡܪ̈ܢܐ، ܬܠܚܬܐ ܕܒܬܘܬ̈ܐ ܘܫܪܟܐ. ܗܢܪܝ ܡܘܪܓܢܬܐܘ ܩܕ ܝܗܘܐ ܐܝܙܓܕܐ ܝܢ سفير ܕܐܬܪܐ ܕܐܡܪܝܟܐ ܓܘ ܐܡܦܪܛܘܪܘܬܐ ܕܥܘܬܡܢܝ̈ܐ، ܡܢ 1913 ܗܠ 1916، ܦܘܫܛ ܠܗ ܐܝܕܐ، ܦܘܫܛ ܠܗ ܨܒܥܐ ܥܠ ܚܘܟܡܐ ܕܬܘܪܟܝܐ، ܚܘܟܡܐ ܕܬܘܪܟܝܐ، ܣܒܒ ܐܡܝܪܗ ܩܕ ܐܢܝ ܕܘܢܐ ܡܦܠܘܚܐ ܪܗܝܒܘܬܐ، terrorism، ܒܓܢܓܪܬܐ ܕܐܢܫ̈ܐ، ܒܫܕܪܬܐ ܕܒܟܬܬ̈ܐ، ال-harems ܝܢ حريم ܒܚܝܠܐ، ܒܫܩܠܬܐ ܕܥܒܘܪܐ ܕܒܢܬ̈ܐ، ܙܒܢܬܐ ܕܚܕܟܡܐ ܡܢܝܗܝ ܓܘ ܒܙܪܐ ܒ80 ܣܢܬ̈ܐ ܕܗܝ ܥܕܢܐ، ܒܩܛܠܐ ܒܡܐܐ ܕܐܠܦ̈ܐ ܘܫܕܘܪܐ ܒܚܝܠܐ ܥܠ ܒܪܝܐ ܘܡܟܦܘܢܐ، ܘܡܢܕܪܫ ܡܐܐ ܕܐܠܦ̈ܐ ܒܩܛܠܐ ܓܘ ܦܪܝܫܐ ܦܪܝܫܐ ܡܕܝܢܬ̈ܐ ܘܡܬܘܬ̈ܐ ܕܩܕ ܦܝܫܐ ܗܘܘ ܡܘܚܪܒܐ. ܗܠܒܬ، ܟܠܗ ܐܢܐ ܝܗܘܐ ܚܕ ܣܗܡܐ ܡܢ، ܐܝܟ ܕܗܘ ܒܐܡܪܐ ܝܠܗ، ܡܫܪܪܬܐ ܕܚܕ plan، ܕܚܕ خطة، ܚܕ ܚܛܘܛܐ، ܩܐ ܡܫܝܦܬܐ ܕܐܪ̈ܡܢܝܐ، ܝܘܢܝ̈ܐ ܘܣܘܪ̈ܝܐ ܡܢ ܐܬܪܐ ܕܬܘܪܟܝܐ. ܗܘ ܒܓܢܗ ܗܘܝܐ ܝܠܗ ܣܗܕܐ ܩܕ ܕܐܟܝ ܬܘܪܟܝܐ ܓܘ ܐܡܦܪܛܘܪܘܬܐ ܕܥܘܬܡܢܝ̈ܐ ܒܥܝܐ ܝܢܐ ܠܐ ܐܚܟܝ ܩܛܠܝ، ܐܝܟ ܕܐܚܢܢ ܒܝܕܥܝܐ ܝܘܚ، ܡܫܠܡܢ̈ܐ ܒܩܛܠܐ ܩܐ ܟܪ̈ܣܛܝܢܐ، ܠܐ ܝܗܘܐ ܐܚܟܝ ܐܗܐ، ܐܗܐ ܗܓܬ ܝܗܘܐ. ܐܢܝ ܒܥܝ ܗܘܘ ܫܝܦܝ ܗܘܘ ܟܠ ܚܕ ܐܢܫܐ ܕܠܐ ܝܠܗ ܬܘܪܟܝܐ ܒܚܕ ܓܗܐ، ܗܕܝܐ ܒܬ ܚܙܚ ܩܡܘ. ܗܠܒܬ، ܒܚܙܝܐ ܝܘܚ ܩܕ ܓܘ 10 ܫܢ̈ܐ، ܩܘܪܒܐ ܕ10 ܫܢ̈ܐ، ܡܢܝܢܐ ܕܡܫܝܚܝ̈ܐ ܓܘ ܐܢ ܕܘܟܢ̈ܐ ܕܩܕ ܗܕܝܐ ܝܢܐ ܐܬܪܐ ܕܬܘܪܟܝܐ، ܒܨܠܝܐ ܝܠܗ ܡܢ 5 ܡܠܝܘܢ̈ܐ ܝܢ 6 ܡܠܝܘܢ̈ܐ، ܩܕ ܝܗܘܐ ܒܘܫ ܙܘܕܐ ܡܢ ܚܕ ܪܘܒܥܐ ܕܟܠܗ ܡܢܝܢܐ ܝܢ نفوس ܕܐܡܦܪܛܘܪܝܐ ܕܥܘܬܡܢܝ̈ܐ، ܒܨܠܝܐ ܝܠܗ ܡܢ 5 ܡܠܝܘܢ̈ܐ ܠ700,000 ܓܘ 10 ܫܢ̈ܐ. ܘܐܕܝܘܡ ܐܝܬܢ ܠܐ ܒܘܫ ܪܒܐ ܡܢ 115,000 ܡܫܝܚܝ̈ܐ ܓܘ ܐܬܪܐ ܕܬܘܪܟܝܐ، ܝܥܢܝ ܒܠܟܐ ܒܨܘܪܐ ܡܢ 1 ܓܘ 100، ܘܡܢ ܕܐܢܝ ܫܝ 20 ܗܠ 25,000 ܝܢܐ ܡܢ ܓܢܣܐ ܝܢ ܡܢ ܛܘܗܡܐ ܐܬܘܪܝܐ. ܗܠܒܬ ܬܘܪܟܝܐ ܩܕ ܝܠܗ ܗܝ ܕܘܠܬܐ ܝܪܘܬܐ ܕܐܡܦܪܛܘܪܘܬܐ ܕܥܘܬܡܢܝ̈ܐ، ܠܐ ܩܒܠܝ ܠܚܒܪܐ ܕܩܛܠܥܡܐ ܐܝܟ ܚܕ ܚܒܪܐ ܩܕ ܐܢܫ̈ܐ ܗܡܙܡܝ ܒܣ ܕܐܢ ܡܢܕܝܢ̈ܐ ܕܗܘܐ ܠܗܘܢ ܒܪܫܐ ܕܐܪ̈ܡܢܝܐ ܘܐܬܘܪ̈ܝܐ ܘܝܘܢܝ̈ܐ ܓܘ ܦܠܫܐ ܩܕܡܝܐ ܕܕܘܢܝܐ. ܘܒܐܡܪܐ ܝܢܐ ܩܕ ܦܠܫܐ ܝܗܘܐ، ܒܐܡܪܐ ܝܢܐ ܩܕ ܚܕ ܡܢܕܝ ܐܚܪܢܐ ܝܗܘܐ. ܐܝܢܐ ܐܢܐ ܒܗܝܒܝ ܝܘܢ ܩܕ ܥܕܢܐ ܕܦܪܩܢ ܡܢ ܕܐܗܐ ܗܡܙܡܬܐ ܕܐܕܝܘܡ، ܝܢ ܡܢ ܕܐܗܐ ܬܘܪܓܡܐ ܕܝܝ، ܐܚܬܘܢ ܒܬ ܗܘܝ ܠܘܟܘܢ ܚܕ ܚܝܠ ܓܘ ܒܠܘܟܘܢ ܠܦܘܬ evidence، إثباتات، ܡܕܪ̈ܟܐ، ܬܚܘܝܬ̈ܐ، ܠܐ ܐܚܟܝ ܪܓܫܐ ܝܢ emotions. ܪܒܐ ܨܦܝܝ، ܩܡ ܬܐ ܒܫܪܢ ܒܕܐܗܐ ܒܘܩܪܐ، ܩܛܠܥܡܐ ܡܘܕܝ ܝܠܗ؟ ܝܢ genocide، ܩܕ ܐܗܐ ܚܒܪܐ ܕܡܦܠܘܚܘܚ ܡܘܕܝ ܝܠܗ. ܗܠܒܬ، ܗܘ ܣܘܟܠܐ ܓܘܢܝܐ، ܕܡܘܕܝ ܡܥܒܘܕܐ ܝܠܗ، ܕܚܕ ܩܛܠܐ ܦܝܫܐ ܡܘܪܝܙܐ ܡܢ ܩܕܡ ܥܕܢܐ ܬܘܚܡܢܐ ܒܣܘ، ܩܐ ܡܫܝܦܬܐ ܕܚܕ ܥܡܐ، ܝܢ genocide، ܝܠܗ ܗܘ ܕܩܕ ܦܝܫܠܗ ܩܘܒܠܐ ܒܝܕ ܐܡܘܬ̈ܐ ܡܚܝܕ̈ܐ، ܝܢ United Nations، ܓܘ ܫܢܬܐ ܕ1946. ܗܠܒܬ ܐܗܐ ܦܝܫܬܐ ܝܠܗ ܟܬܝܒܬܐ ܒܝܕ ܐܗܐ ܡܝܩܪܐ ܠܐܟܐ ܫܡܗ ܪܦܐܝܠ ܠܡܟܢ. ܪܦܐܝܠ ܠܡܟܢ ܝܗܘܐ ܚܕ ܝܗܘܕܝܐ ܕܐܬܪܐ ܕPoland، ܩܕ ܝܗܘܐ ܢܘܡܝܩܐ، ܝܢ ܝܗܘܐ lawyer. ܘܓܘ ܫܢܬܐ ܕ1943 ܚܫܠܗ ܐܗܐ ܚܒܪܐ ܕgenocide ܒܠܫܢܐ ܕEnglish. ܡܢ ܩܕܡ ܫܢܬܐ ܕ1943 ܐܗܐ ܚܒܪܐ ܠܝܬ ܗܘܐ ܓܘ قاموس ܝܢ ܓܘ ܟܘܢܫܡܠܐ ܕܠܫܢܐ ܐܢܓܠܝܫܝܐ. ܐܘܢ ܐܗܐ ܚܒܪܐ ܚܫܠܗ ܘܚܕ ܡܢ، ܝܢ ܬܪܝ ܡܢ ܡܥܒܕܢܘܬ̈ܐ ܪ̈ܫܝܐ ܩܕ ܡܘܥܒܕ ܠܗܘܢ ܩܕ ܐܗܐ ܐܢܫܐ ܐܗܐ ܚܒܪܐ ܡܝܬܐ ܠܗ ܠܐܝܬܘܬܐ، ܚܕ ܡܢܗ ܝܗܘܐ ܡܫܝܦܬܐ ܕܡܫܝܚܝ̈ܐ ܡܢ ܐܬܪܐ ܕܬܘܪܟܝܐ، ܡܢ ܒܬܪ ܫܢܬܐ ܕ1915، ܘܐܘܦ ܙܐ ܦܪܡܢ ܕܣܡܝܠܐ ܓܘ 1933. ܬܪܘܝܗܝ ܐܢܐ ܩܛܠ̈ܐ ܥܒܕ ܠܗܘܢ ܟܪ ܐܠܗ ܩܕ ܐܗܐ ܚܒܪܐ ܟܬܒ ܠܗ ܘܩܕ ܫܪܐ ܦܠܚܐ، ܡܢ ܒܬܪ ܕܚܙܐ ܠܗ ܩܕ ܡܠܬ ܕܓܢܗ ܝܗܘܕܝ̈ܐ ܦܝܫܠܗܘܢ ܦܢܝܐ ܘܦܝܫܠܗܘܢ ܡܫܝܐ ܡܢ Europe، ܩܕ ܐܘܢ ܓܝ ܥܒܕ ܚܕ ܡܢܕܝ ܩܐ ܡܟܠܝܬܐ ܕܐܗܐ ܫܘܠܐ ܡܢ ܒܬܪ ܗܕܟ ܓܘ ܫܢ̈ܐ ܕܒܐܬܝܐ ܝܢܐ. ܗܠܒܬ، ܐܝܬܢ ܬܪܝ ܡܠܘܐ̈ܐ ܪ̈ܫܝܐ ܓܘ ܕܐܗܐ ܣܘܟܠܐ. ܗܘ ܡܠܘܐܐ ܩܕܡܝܐ ܝܢ ܗܝ مادة ܩܕܡܝܬܐ، ܐܚܪܢܐ ܐܢ ܐܬܪ̈ܘܬܐ ܕܩܕ ܪܡܝ ܐܝܕܐ ܓܪܝܫܐ ܝܢܐ ܐܠܗ، ܒܐܡܪܐ ܝܢܐ ܩܕ ܟܠ ܐܬܪܐ ܩܕ ܒܚܙܝܐ ܝܘܚ ܩܕ ܥܒܝܕܐ ܝܢܐ ܩܛܠ ܥܡܐ، ܝܢ ܐܢ ܗܘܐ ܥܕܢܐ ܕܫܠܡܐ ܝܢ ܥܕܢܐ ܕܦܠܫܐ، ܐܗܐ ܝܠܗ ܚܕ ܓܘܢܚܐ، ܘܐܢ ܐܬܪ̈ܘܬܐ ܝܢ ܐܢ ܐܢܫ̈ܐ ܓܪܓ ܦܝܫܝ ܬܘܠܡܐ. ܚܪܬܐ ܗܘ ܡܠܘܐܐ ܒܘܫ ܪܫܝܐ ܝܢ ܒܘܫ ܐܢܢܩܝܐ، ܡܠܘܐܐ ܕܬܪܝ ܝܠܗ، ܡܢ ܣܒܒ ܒܝܗܒܐ ܝܠܗ ܩܐܠܢ ܡܥܢܝܐ ܕܩܛܠ ܥܡܐ ܡܘܕܝ ܝܠܗ، ܡܥܢܝܐ ܕgenocide. ܗܠܒܬ ܐܢܝ ܗܝ ܥܕܢܬܐ ܒܟܬܒܬܐ ܕܪܦܐܝܠ ܠܡܟܢ ܓܘ ܫܢܬܐ ܕ45، 46، ܒܐܡܪܐ ܝܢܐ ܩܕ ܚܕ، ܐܢ ܗܘܐ ܒܣ ܚܕ ܡܢ ܕܐܢܝ ܣܘܥܪ̈ܢܐ، ܡܢ ܕܐܢܝ acts، ܐܢ ܒܣ ܚܕ ܡܢܗ ܦܐܫ ܥܒܝܕܐ، ܒܢܝܫܐ ܕܡܚܪܘܬܐ ܟܠܢܐܝܬ ܝܢ ܐܚܟܝ ܚܕ ܣܗܡܐ ܙܥܘܪܐ ܕܚܕ ܕܣܬܐ، ܕܚܕ ܝܗܠܐ، ܐܘܡܬܢܝܐ، ܛܘܗܡܢܝܐ، ܓܢܣܢܝܐ، ܝܢ ܬܘܕܝܬܢܝܐ. ܐܕܝܐ ܒܚܙܚ ܩܕܡܝܬܐ ܒܐܡܪܐ ܝܢܐ ܩܛܠܬܐ ܕܐܢܫ̈ܐ ܡܢ ܕܗܝ ܕܣܬܐ، ܡܢ ܕܗܘ ܝܗܠܐ. ܡܢܕܝ ܬܪܝ، ܡܥܒܘܕܐ ܙܪܪ ܝܢ ܥܓܙܬܐ ܕܦܓܪܐ ܝܢ ܕܢܦܫܐ، نفس، ܕܐܢܫ̈ܐ ܡܢ ܕܐܗܐ ܕܣܬܐ. ܡܢܕܝ ܬܠܬܐ، ܒܚܝܠܐ ܫܒܩܬܐ ܕܐܢܫ̈ܐ ܡܢ ܕܐܗܐ ܕܣܬܐ ܩܕ ܗܘܝ ܠܗܘܢ ܐܗܘܠܬܐ ܕܚܝ̈ܐ ܩܕ ܒܬ ܫܒܩܝ ܠܗܘܢ ܕܡܝܬܝ. ܝܢ ܒܬ ܫܒܩܝ ܩܕ ܐܗܐ ܕܣܬܐ ܡܢܝܢܗ ܦܐܫ ܡܘܚܪܒܐ ܝܢ ܡܘܒܨܪܐ. ܕܐܪܒܥܐ، ܡܬܝܬܐ ܕܫܪܛܐ ܥܠ ܕܐܢܝ ܐܢܫ̈ܐ ܩܕ ܠܐ ܫܒܩܝ ܕܡܒܪܝ، ܩܕ ܠܐ ܫܒܩܝ ܕܡܝܬܝ ܝܠ̈ܐ ܙܥܘܪ̈ܐ. ܘܕܚܡܫܐ، ܒܚܝܠܐ ܫܩܠܬܐ ܕܝܠ̈ܐ ܙܥܘܪ̈ܐ ܡܢ ܕܐܗܐ ܕܣܬܐ ܘܡܬܘܝܐ ܓܘ ܚܕ ܕܣܬܐ ܐܚܪܬܐ ܡܩܘܡܐ ܬܡܐ، ܩܕ ܫܚܠܦܬܐ. ܗܠܒܬ، ܐܢ ܚܒܪ̈ܢܐ ܪ̈ܫܝܐ، ܐܢ ܚܒܪ̈ܢܐ ܐܢܢܩܝ̈ܐ ܕܐܗܐ ܡܥܢܝܐ ܕܚܒܪܐ ܕgenocide ܝܠܗ ܩܕ ܚܕ، ܐܚܟܝ ܚܕ ܡܢ ܕܐܢܝ ܡܢܕܝܢ̈ܐ ܕܩܕ ܗܘܡܙܡ ܠܢ ܒܣ ܐܢ ܦܐܫ ܥܒܝܕܐ، ܒܢܝܫܐ ܕܡܚܪܘܬܐ ܟܠܢܐܝܬ ܝܢ ܐܚܟܝ ܚܕ ܣܗܡܐ ܙܥܘܪܐ. Okay، ܗܕܝܐ ܡܨܚ ܒܩܪܚ ܩܛܠ ܥܡܐ ܕܐܟܝ ܟܐ ܗܘܐ؟ How does genocide occur? Okay. ܕܐܟܝ ܚܕ ܕܣܬܐ ܕܒܪܢܫܐ، ܕܣܬܐ ܕܒܢܝ̈ܢܫܐ، ܚܕ ܕܣܬܐ، ܚܕ ܐܘܡܬܐ ܡܨܚ ܬܢܚ، ܕܐܟܝ ܐܢܝ ܡܨܝܐ ܝܢܐ ܡܛܝ ܥܠ قرار ܝܢ ܦܘܣܩܢܐ ܩܕ ܩܛܠܝ ܚܕܐ ܕܣܬܐ ܕܐܢܫ̈ܐ ܟܠܢܐܝܬ. ܕܐܟܝ ܡܨܝ؟ ܗܠܒܬ ܐܢܫ̈ܐ ܕܩܕ ܕܪܝܫܐ ܝܢܐ ܡܩܕܬܐ ܕܝܗܘܕܝ̈ܐ، ܦܘܠܛܐ ܝܢܐ ܚܕ ܬܐܘܪܝܐ، ܚܕ framework، ܩܕ ܫܪܝ ܓܘܘܒܐ ܥܠ ܕܐܗܐ ܒܘܩܪܐ. ܚܕ ܡܢܗ ܫܟܠܗ ܒܚܙܝܐ ܝܬܘܢ ܠܐܟܐ، Professor Colin Tatz، ܡܫܬܐܣܢܐ ܕܩܢܛܪܘܢ ܕܒܘܨܝܐ ܥܠ ܩܛܠܥܡܐ ܓܘ ܒܝܬ ܨܘܒܐ ܕMacquarie ܓܘ Sydney، Australia، ܩܡ ܩܪܝ ܠܗ ܐܗܐ ܬܐܘܪܝܐ ܐܪܒܥܐ ܣܬܘܢ̈ܐ ܕܩܛܠܥܡܐ. ܩܕܡܝܬܐ، ܓܪܓ ܗܘܐ ܚܕ ܗܢܐ، ܓܪܓ ܗܘܝܐ ܚܕܐ ܣܢܝܬܐ ܥܬܝܩܬܐ، ܚܕܐ ܣܢܝܬܐ ܬܫܥܝܬܢܝܬܐ، ܒܝܠ ܕܗܘ ܥܡܐ ܩܛܘܠܐ ܘܗܘ ܥܡܐ ܩܛܝܠܐ. ܬܪܝܢܝܬܐ، ܓܪܓ ܗܘܝ ܐܢ ܐܣܛܘܟܣ̈ܐ، ܝܢ ܐܢ ܡܒܘܥ̈ܐ، ܘܚܪܬܐ ܦܪܣܬ، ܩܕ ܐܗܐ plan ܕܡܘܪܝܙܘܢ ܝܢܐ، ܐܗܐ خطة ܕܡܘܪܝܙܘܢ ܝܢܐ، ܡܝܬܝ ܠܗ ܠܐܝܬܘܬܐ. ܠܐ ܟܠ ܓܗܐ، ܐܝܢܐ ܪܒܐ ܓܗ̈ܐ، ܬܚܘܬ ܡܗܢܐ ܕܦܠܫܐ. ܕܬܠܬܐ، ܓܪܓ ܗܘܝ ܠܗܘܢ ܐܝ ܡܨܝܬܐ ܛܘܟܣܝܬܐ، ܝܢ ܐܝ ܡܨܝܬܐ ܬܟܢܘܠܘܓܝܬܐ ܩܕ ܐܗܐ plan ܡܝܬܝ ܠܗ ܠܐܝܬܘܬܐ. ܘܕܐܪܒܥܐ، ܐܢ ܩܛܠܐ ܒܓܢܗ. Okay، ܗܕܝܐ ܒܫܪܢ ܒܣܢܝܬܐ ܥܬܝܩܬܐ، ܝܢ ܣܢܝܬܐ ܬܫܥܝܬܢܝܬܐ. ܗܠܒܬ، ܐܢܦܐ، ܝܢ عنف، ܕܪܩܘܒܠ ܕܥܡܐ ܐܬܘܪܝܐ ܡܢ ܩܕܡ ܕܐܗܐ ܩܛܠܥܡܐ ܠܐ ܝܗܘܐ ܚܕ ܡܢܕܝ ܚܕܬܐ. ܐܝܟ ܟܪ̈ܣܛܝܢܐ ܓܘ ܚܕ ܫܘܬܦܘܬܐ، ܝܢ ܚܕ مجتمع ܕܣܗܡܐ ܙܘܕܐ ܝܗܘܘ ܡܫܠܡܢ̈ܐ، ܡܨܚ ܬܢܚ ܐܢ ܡܫܠܡܢ̈ܐ ܕܩܕ ܫܠܛܘܢܐ ܝܗܘܘ ܥܠܝܗܝ، ܒܝܕܥܝܐ ܝܗܘܘ ܐܝܟ كفار ܝܢ ܓܘܪ̈ܠܐ. ܩܕ ܝܠܗ ܚܕ ܚܒܪܐ ܚܪܒܐ، ܡܥܢܝܘܗ ܝܠܗ ܟܦܘܪ̈ܐ ܝܢ ܠܐ ܗܡܢܢ̈ܐ. ܐܘܦ ܙܐ ܪܒܐ ܡܢܝܗܝ ܦܝܫܐ ܝܗܘܘ ܩܪܝܐ أرمنيلر، ܝܥܢܝ ܐܪ̈ܡܢܝܐ، ܒܗܪ ܕܗܘ ܡܥܢܝܐ. ܝܥܢܝ ܪܒܐ ܡܢܝܗܝ ܦܝܫܐ ܝܗܘܘ ܩܪܝܐ ܐܪܡܢܝ ܦܝܣ. ܐܪܡܢܝ ܦܝܣ، ܝܥܢܝ ܐܪܡܢܝܐ ܫܚܬܢܐ. ܐܚܟܝ ܐܗܐ ܚܒܪܐ ܦܝܫܐ ܡܘܦܠܚܐ ܩܐ ܟܠܗ ܟܪ̈ܣܛܝܢܐ، ܠܐ ܐܚܟܝ ܩܐ ܐܪ̈ܡܢܝܐ. ܗܠܒܬ، ܐܝܟ ܟܪ̈ܣܛܝܢܐ ܒܚܝܐ ܓܘ دولة ܥܘܬܡܢܝܐ، ܓܘ ܐܡܦܪܛܘܪܘܬܐ ܕܥܘܬܡܢܝܐ، ܒܚܝܐ ܝܗܘܘ ܓܘ system ܕܡܫܠܡܢܘܬܐ، ܐܝܟ أهل الذمة، ܘܐܢܐ ܟܪ̈ܣܛܝܢܐ ܐܝܬ ܗܘܐ ܠܗܘܢ ܚܐܪܘܝܬ̈ܐ ܡܩܘܝܣ̈ܐ، ܐܝܟ ܡܘܕܝ، ܡܨܝ ܗܘܘ ܐܙܠܝ ܗܘܘ ܠܥܘܡܪܐ، ܡܨܠܝ ܗܘܘ، ܐܝܢܐ ܠܐ ܝܗܘܘ ܦܝܫܐ ܡܝܘܩܪܐ ܐܝܟ ܫܘܝܐ ܡܢ ܡܫܠܡܢ̈ܐ. ܐܢܐ ܝܗܘܘ، ܕܐܟܝ ܕܐܡܪܝ، ܒܢܝ̈ ܐܬܪܐ درجة ܬܪܝ. ܪܒܐ ܨܦܝܝ. ܩܐ ܛܘܦܣܐ ܣܗܕܘܬܐ ܕܚܕ ܟܪܣܛܝܢܐ، ܝܢ ܚܕ ܝܗܘܕܝܐ، ܠܐ ܦܝܫܐ ܗܘܐ ܡܩܘܒܠܬܐ ܐܝܟ ܣܗܕܘܬܐ ܕܚܕ ܡܫܠܡܢܐ، ܠܐ ܝܗܘܐ ܫܘܝܐ. ܟܪܣܛܝܢ̈ܐ ܕܩܕ ܒܚܝܐ ܝܗܘܘ ܠܐ عشيرة، ܐܢܝ ܕܩܕ ܪܥܝܬܐ ܝܗܘܘ ܕܚܘܟܡܐ، ܠܐ ܝܗܘܘ ܒܫܒܩܐ ܩܕ ܛܥܢܝ ܗܘܘ ܟܟ̈ܐ ܝܢ ܕܪܟܒܝ ܗܘܘ ܣܘܣܐ. ܒܬܝ̈ܗܝ ܠܐ ܡܨܝ ܗܘܘ ܚܝܪܝ ܗܘܘ ܠܒܬܘ̈ܬܐ ܕܡܫܠܡܢ̈ܐ. ܘܪܒܐ ܓܗ̈ܐ ܐܢ ܡܢܕܝܢ̈ܐ، ܐܢ ܣܘܥܪ̈ܢܐ ܕܝܗܝ ܬܘܕܝܬܢܝ̈ܐ ܦܝܫܐ ܝܗܘܘ ܡܩܘܝܣ̈ܐ. ܘܐܢ ܚܕ ܟܪܣܛܝܢܐ ܫܡܛ ܗܘܐ ܥܠ ܚܕ ܡܢ ܕܐܢܝ ܩܢܘܢ̈ܐ، ܝܢ ܩܛܠܝ ܗܘܘ ܠܗ ܝܢ ܪܒܐ ܙܘܙ̈ܐ ܒܫܩܠܝ ܗܘܘ ܡܢܗ، ܝܥܢܝ ܕܐܟܝ ܕܬܢܝ fine ܥܒܕܝ ܗܘܘ ܠܗ. ܗܠܒܬ، ܪܒܐ ܓܗ̈ܐ ܒܚܙܝܐ ܝܘܚ ܩܕ ܐܬܘܪ̈ܝܐ ܕܐܢ ܐܬܪ̈ܘܬܐ ܐܘܦ ܐܪ̈ܡܢܝܐ ܐܘܦ ܝܘܢܝ̈ܐ، ܒܚܝܐ ܝܗܘܘ ܕܐܟܝ ܬܢܝ ܬܚܘܬ ܪ̈ܚܡܐ، ܝܢ ܬܚܘܬ ܠܐ ܪ̈ܚܡܐ، ܕܫܒܒ̈ܐ ܬܘܪ̈ܟܝܐ ܝܢ ܩܘܪ̈ܕܝܐ، ܩܕ ܪܒܐ ܡܢܝܗܝ، ܪܒܐ ܓܗ̈ܐ، ܥܒܕܝ ܗܘܘ ܠܗܘܢ tax ܙܘܕܐ ܡܢ ܠܙܡ، ܝܢ ܩܛܥܝ ܗܘܘ ܐܘܪ̈ܚܬܐ، ܒܓܢܒܝ ܗܘܘ ܡܢܝܗܝ، ܝܢ ܓܢܒܝ ܗܘܘ ܥܪ̈ܒܐ، ܝܢ ܓܢܒܝ ܗܘܘ ܒܟܬܬ̈ܐ، ܝܢ ܗܪ ܩܛܠܐ ܩܛܠܝ ܗܘܘ ܠܗܘܢ، ܝܢ ܓܪܒܝ ܗܘܘ ܩܕ ܡܫܠܡܝ ܗܘܘ ܠܗܘܢ ܒܚܝܠܐ، ܝܢ ܡܦܠܚܝ ܗܘܘ ܠܗܘܢ ܒܚܝܠܐ، ܘܚܘܟܡܐ ܟܘ ܡܢܕܝ ܠܐ ܥܒܕ ܗܘܐ. ܐܝܟ ܕܚܙܐ ܠܢ ܓܘ ܕܐܢ ܦܪܡܢ̈ܐ ܕ1940، ܝܥܢܝ 1940 ܩܕ ܗܘܐ ܠܗܘܢ ܒܐܝܕܐ ܕܡܝܪܐ ܩܘܪܕܝܐ ܕܒܘܬܢ، ܒܕܪܚܢ ܒܟ، ܩܕ ܚܙܝܐ ܝܘܚ ܡܢ ܗܟܪܝ ܗܠ ܛܘܪ ܥܒܕܝܢ ܒܘܫ ܙܘܕܐ ܡܢ 50,000 ܐܬܘܪ̈ܝܐ ܒܡܝܬܐ ܝܢܐ ܓܘ ܦܪܡܢܐ ܕܝܗ. ܠܐܟܐ ܙܐ ܒܚܙܝܐ ܝܬܘܢ ܚܕ map ܕܐܡܦܪܛܘܪܘܬܐ ܕܥܘܬܡܢܝ̈ܐ، ܗܠܒܬ، ܓܘ ܡܘܕܝ ܫܢ̈ܐ ܐܢܐ ܕܘܟܢ̈ܐ ܫܩܝܠܝ ܠܗܘܢ. ܠܐܟܐ ܗܡܙܘܡܐ ܝܘܚ ܒܘܬ ܕܝܪܒܟܪ، ܘܐܢ، ܢܨܝܒܝܢ، ܒܝܬ ܢܗܪܝܢ، ܐܢܐ ܕܘܟܢ̈ܐ ܕܩܕ ܐܘܡܬܐ ܕܝܢ ܚܝܐ ܝܢܐ ܓܘܗ. ܠܐܟܐ ܗܠܒܬ ܝܡ ܬܛܘܐܢ ܝܠܗ، ܠܐܟܐ ܙܐ ܝܡ ܬܛܘܐܢ. Okay، ܓܘ ܫܢܬܐ ܕ1890، ܫܘܠܛܢܐ ܥܒܕ ܐܠܚܡܝܕ ܬܪܝܢܐ، ܩܕ ܦܝܫܐ ܗܘܐ ܩܪܝܐ ܫܘܠܛܢܐ ܣܡܘܩܐ، السلطان الأحمر، ܕܡܢܐ، ܗܕܟ ܩܛܝܠܐ ܗܘܐ، ܝܢ ܡܘܩܛܠܐ ܗܘܐ ܟܪ̈ܣܛܝܢܐ. ܫܘܬܐܣܐ ܗܘܐ ܠܗ ܚܕ ܕܣܬܐ ܕܩܛܘܠܐ ܡܨܚ ܬܢܚ ܠܗܘܢ، ܐܝܟ ܚܕ ميليشيا، ܘܕܪ ܕܥܣܟܪ، ܩܕ ܫܡܗ ܝܗܘܐ حميدية. Okay؟ ܩܕ ܣܗܡܐ ܙܘܕܐ ܝܗܘܐ ܩܘܪܕܝܐ، ܘܘܠܝܬܐ ܕܝܗ ܝܗܘܐ ܩܕ ܬܓܒܪܝ ܗܘܘ ܠܗܘܢ ܐܪ̈ܡܢܝܐ ܒܟܠ ܐܘܪܚܐ ܕܡܨܝ ܗܘܘ. ܐܚܟܝ ܬܓܒܪܝ ܗܘܘ ܠܗܘܢ. ܒܡܘܕܝ ܐܘܪܚܐ ܬܓܒܪܝ ܠܗܘܢ، ܟܠܝܬܐ ܗܘܐ ܐܠܗ. ܓܘ ܝܪܚܐ ܕ10، 1985 ܒܚܙܝܐ ܝܘܚ ܩܕ ܦܪܡܢܐ ܕܪܩܘܒܠ ܕܐܪ̈ܡܢܝܐ، ܝܢ ܩܛܠܬܐ ܕܐܪ̈ܡܢܝܐ ܫܪܘܝܐ ܝܠܗ ܓܘ ܡܕܝܢܬܐ ܕܐܣܛܢܒܘܠ. ܘܡܢ ܬܡܐ ܐܚܪܢܐ ܒܠܘܚܐ ܝܠܗ ܓܘ ܟܠܗ ܐܬܪܐ ܕܬܘܪܟܝܐ. ܘܐܢܐ ܦܪܡܝܬܐ ܝܢ ܐܢܐ ܩܛܠܐ ܒܗܘܝܐ ܝܢܐ ܡܢ ܫܢܬܐ ܕ1985 ܗܠ ܫܢܬܐ ܕ1986. 1895 ܗܠ 1896. ܘܒܗܘܝܐ ܝܢܐ ܓܘ ܦܢܝܬܐ ܕܩܕ ܦܝܫܐ ܗܘܐ ܚܝܐ ܓܘܗ ܐܪ̈ܡܢܝܐ ܘܐܬܘܪ̈ܝܐ، ܩܛܘܣܐ، ولاية ܕܒܝܬܠܝܣ، ܕܝܪܒܟܪ، ܐܪܙܪܘܡ، ܚܪܦܘܬ، ܣܝܘܣ، ܛܪܒܙܘܢ، ܚܠܒ ܘܘܐܢ. ܗܠܒܬ، ܐܝܟ ܚܫܒܬܐ ܕܐܢܫ̈ܐ ܡܢ ܒܬܪ ܗܕܟ ܩܕ ܥܒܝܕܐ ܝܢܐ ܕܘܪܫܐ ܥܠ ܕܐܢܐ ܦܪܡܝܬܐ، ܒܚܫܒܐ ܝܢܐ ܩܕ 300,000 ܐܪ̈ܡܢܝܐ ܘܒܠܟܐ ܕ100,000 ܐܬܘܪ̈ܝܐ ܡܝܬܐ ܝܢܐ، ܦܝܫܐ ܝܢܐ ܩܛܝܠܐ. ܗܠܒܬ ܐܗܐ ܫܘܠܛܢܐ، ܝܢ سلطان عبد الحميد، ܠܐ ܝܗܘܐ ܗܘ ܒܓܢܗ ܩܛܝܠܐ ܐܢܐ ܐܢܫ̈ܐ، ܐܝܢܐ ܒܫܬܩܐ ܕܝܗ، ܒܠܐ ܥܒܕܬܐ ܕܚܕ ܡܢܕܝ ܕܪܩܘܒܠ ܕܐܢܐ ܦܪܡܝܬܐ، ܡܥܢܝܘܗ ܝܗܘܐ ܩܕ ܩܒܘܠܐ ܝܗܘܐ ܩܛܠܬܐ ܕܐܢܐ ܟܪ̈ܣܛܝܢܐ ܘܦܢܝܬܐ ܕܝܗ. ܡܢܕܪܫ ܒܚܙܝܐ ܝܘܚ ܓܘ ܢܝܣܢ، ܝܥܢܝ ܝܪܚܐ ܕ4 ܫܢܬܐ ܕ1909، ܡܢܕܪܫ ܚܕ 30,000 ܐܪ̈ܡܢܝܐ ܘܚܕ 3000 ܐܬܘܪ̈ܝܐ ܦܝܫܐ ܝܢܐ ܩܛܝܠܐ ܓܘ ܡܕܝܢܬܐ ܕܐܕܢܐ، ܥܠ ܝܡܐ ܚܘܪܬܐ. ܘܡܢܕܪܫ ܒܚܙܝܐ ܝܘܚ ܣܠܒܬܐ ܕܒܬ̈ܐ ܘܡܬܘܬ̈ܐ ܡܫܝܚܝ̈ܐ ܒܝܕ ܥܣܟܪ ܕܬܘܪܟܝܐ ܘܒܝܕ ܐܢܐ ميليشيا ܕحميدية. ܗܕܝܐ ܚܕܟܐ ܗܡܙܡܢ ܒܣ ܕܐܗܐ plan، ܐܗܐ ܚܛܘܛܐ، ܝܢ خطة ܕܗܘܐ ܠܗ. ܩܕ ܚܕ ܕܢܐ case ܕܐܟܝ ܕܐܡܪܝ إبادة جماعية، ܝܢ ܩܛܠܐ ܥܡܝܐ، ܕܦܐܫ ܩܪܝܐ genocide، ܝܢ ܩܛܠ ܥܡܐ. ܓܪܓ ܗܘܐ ܚܕ ܢܝܫܐ ܩܐ ܛܠܩܬܐ ܕܚܕ ܕܣܬܐ ܕܐܢܫ̈ܐ، ܟܡܝܠܘܬܗ. ܒܚܙܝܐ ܝܘܚ ܩܕ ܓܘ ܫܢܬܐ ܕ1908، ܓܒܐ ܕܥܠܝܡ̈ܐ ܬܘܪܟܝܐ، ܝܢ ܓܘܢܩ̈ܐ ܬܘܪܟܝܐ، ܝܥܢܝ ܬܘܪܟ، ܒܫܩܠܐ ܝܢܐ ܚܘܟܡܐ ܓܘ ܐܬܪܐ ܕܬܘܪܟܝܐ، ܘܡܬܘܒܐ ܝܢܐ ܐܗܐ ܫܘܠܛܢܐ عبد الحميد ܠܡܪܙܐ. ܠܐ ܝܢܐ ܒܚܕ ܓܗܐ ܒܫܩܠܐ ܡܢ ܚܘܟܡܐ، ܐܝܢܐ ܒܐܡܪܐ ܝܢܐ ܩܐ ܕܝܗ ܬܘ ܠܡܪܙܐ، ܐܚܢܢ ܫܘܠܢܐ ܕܐܬܪܐ ܡܪܚܛܚ ܠܗ. ܡܢ ܒܬܪ ܕܫܘܪܐ ܠܗܘܢ ܒܚܟܡܐ ܠܐܬܪܐ ܕܬܘܪܟܝܐ، ܫܘܪܐ ܠܗܘܢ ܢܝܚܐ ܢܝܚܐ ܫܚܠܘܦܐ ܐܢ ܦܠܚ̈ܐ ܕܚܘܟܡܐ ܥܬܝܩ̈ܐ ܥܘܬܡܢܝ̈ܐ ܒܐܢܫ̈ܐ ܕܓܢܝܗܝ. ܩܕ ܝܗܘܘ ܓܘܢܩ̈ܐ ܡܫܠܡܢ̈ܐ ܡܠܝ̈ܐ ܒܕܐܗܐ ܪܚܫܐ ܫܚܝܢܐ، ܩܕ ܫܬܐܣܝ ܚܕ ܐܬܪܐ ܫܡܗ ܬܘܪܢ. ܩܕ ܠܐܟܐ ܒܚܙܝܐ ܝܬܘܢ ܬܘܪܢ، ܩܕ ܒܬ ܗܘܐ ܚܕ ܐܬܪܐ ܬܘܪܟܝܐ ܒܡܬܚܐ ܡܢ ܡܕܝܢܬܐ ܕܐܣܛܢܒܘܠ ܘܗܠ، ܕܐܟܝ ܐܡܪܝ، ܣܝܒܝܪܝܐ، ܦܪܩܬܐ ܕܪܘܣܝܐ. ܒܐܣܪܐ ܟܠܗ ܐܢ ܐܢܫ̈ܐ ܩܕ ܝܢ ܝܢܐ ܗܡܙܡܢ̈ܐ ܕܠܫܢܐ ܬܘܪܟܝܐ، ܝܢ ܝܢܐ ܡܢ ܚܕ ܐܨܠܐ، ܝܢ ܡܢ ܚܕ ܫܪܫܐ ܐܝܟ ܡܘܢܓܘܠܝܐ ܩܕ ܝܢܐ ܩܘܪܒܐ ܥܠ ܬܘܪܟܝܐ. ܗܠܒܬ ܐܢܐ، ܝܥܢܝ ܬܘܪܟ، ܝܢ ܐܢܐ ܓܘܢܩ̈ܐ ܬܘܪܟܝܐ ܦܝܫܐ ܝܗܘܘ ܐܣܝܪ̈ܐ ܒܝܕ ܚܕ جماعة ܫܡܗ جماعة اتحاد وترقي. جماعة اتحاد وترقي ܟܠ ܫܢܬܐ ܥܒܕܝ ܗܘܘ ܠܘܡܕܐ ܓܘܢܝܐ ܝܢ congress ܕܝܗ، ܘܓܘ ܫܢܬܐ ܕ1910 ܥܒܕ ܠܗܘܢ ܠܘܡܕܐ ܕܝܗ ܓܘ ܡܕܝܢܬܐ ܕܬܣܠܘܢܝܩܝ، ܩܕ ܗܕܝܐ ܝܠܗ ܓܘ ܐܬܪܐ ܕܝܘܢܢ، ܗܝ ܥܕܢܬܐ ܝܗܘܐ ܓܘ ܐܡܦܪܛܘܪܘܬܐ ܕܬܘܪܟܝܐ. ܘܪܫܐ ܕܐܗܐ ܠܘܡܕܐ ܝܢ ܐܗܐ congress ܐܡܝܪܗ ܩܕ ܒܟܠ ܐܘܪܚܐ ܝܢ ܕܐܟܝܬܐ ܠܐ ܡܨܚ ܗܘܝ ܠܢ ܒܒܪܘܬܐ، ܠܐ ܡܨܚ ܗܘܝ ܠܢ ܬܘܟܠܢܐ ܥܠ ܡܫܝܚܝ̈ܐ. ܡܢ ܣܒܒ ܝܘܪܘܦ ܗܡܫܐ ܓܫܘܩܐ ܝܠܗ ܥܠ أمور، ܝܢ ܥܠ ܬܓܒܪ̈ܝܬܐ ܕܫܘܠܢ̈ܐ ܓܘ ܬܘܪܟܝܐ ܒܚܕ ܓܫܩܬܐ ܡܫܝܚܝܬܐ. ܩܐ ܗܕܟ ܟܠܗ ܐܢܐ propaganda ܝܢ ܐܢܐ ܚܒܪ̈ܢܐ ܩܕ ܦܠܛܐ ܝܗܘܘ ܡܢ ܡܫܝܚܝ̈ܐ ܕܐܬܪܐ ܩܕ ܦܝܫܐ ܝܗܘܘ ܙܠܝܡ̈ܐ، ܝܢ ܒܥܝ ܗܘܘ ܗܩܘܝܬ̈ܐ ܕܝܗ، ܝܢ ܒܥܝ ܗܘܘ ܦܪܫܝ ܗܘܘ ܡܢ ܐܡܦܪܛܘܪܘܬܐ ܕܥܘܬܡܢܝ̈ܐ، ܓܪܓ ܦܝܫܝ ܗܘܘ ܕܘܫܕܫ̈ܐ. ܩܕ ܠܐ ܡܛܝ ܗܘܘ ܥܠ ܓܫܩܬܐ ܕܝܘܪܘܦܢܝ̈ܐ. ܓܘ ܕܐܗܐ ܠܘܡܕܐ ܫܐ ܩܘܪܪܘܢ ܐܢܐ ܡܢܕܝܢ̈ܐ، ܐܡܝܪܘܢ ܩܕ ܡܫܠܡܢ̈ܐ ܓܪܓ ܚܡܝ ܠܗܘܢ ܙܝܢܐ ܝܢ ܟܟ̈ܐ ܕܝܗ، ܘܐܝܟܐ ܕܝܢܐ ܓܘ ܚܣܝܪܘܬܐ ܝܢ ܒܨܘܪܘܬܐ، ܟܟ̈ܐ ܓܪܓ ܦܝܫܝ ܝܗܒܐ ܩܐ ܡܫܠܡܢ̈ܐ ܒܝܕ ܚܘܟܡܐ. ܡܫܚܛܬܐ ܕܡܫܠܡܢ̈ܐ ܡܢ ܩܘܩܣ ܘܡܢ ܬܘܪܟܣܬܢ ܘܡܢ ܒܠܩܢ ܓܪܓ ܦܝܫܐ ܫܘܪܪܬܐ ܒܘܫ ܙܘܕܐ، ܘܓܪܓ ܐܪܥܐ، ܝܢ ܐܪ̈ܥܬܐ ܦܝܫܝ ܝܗܒܐ ܩܐ ܕܐܢܝ ܡܫܚܛ̈ܐ، ܘܗܪ ܒܕܗܝ ܥܕܢܬܐ ܟܪ̈ܣܛܝܢܐ ܓܪܓ ܦܝܫܝ ܡܘܟܠܝܐ ܡܢ ܙܒܢܬܐ ܕܐܪ̈ܥܬܐ. ܐܝܟ ܕܝܬܘܢ ܒܚܙܝܐ، ܐܢܐ ܫܘܪܐ ܠܗܘܢ ܡܬܘܝܐ ܚܕ plan ܩܐ ܡܙܝܕܬܐ ܕܡܫܠܡܢܘܬܐ ܘܬܘܪܟܝܘܬܐ ܘܡܒܨܪܬܐ ܕܟܪ̈ܣܛܝܢܐ ܘܐܢ ܐܢܫ̈ܐ ܐܨܠܝ̈ܐ ܩܕ ܒܚܝܐ ܝܗܘܘ ܓܘ ܐܬܪܐ. ܡܢܕܪܫ ܐܡܝܪܗܘܢ ܩܕ ܬܘܪܟܝܐ ܝܠܗ ܒܐܘܣܝܐ ܕܝܗ ܚܕ ܐܬܪܐ ܡܫܠܡܢܐ، ܘܬܚܡܢܝܬ̈ܐ ܘܡܥܒܕܢܘܬ̈ܐ ܡܫܠܡܢ̈ܐ ܓܪܓ ܗܘܝ ܒܪܫܐ ܕܟܠ ܡܢܕܝ. ܗܝܟ ܠܐ ܡܨܝ ܗܘܝ ܠܗܘܢ ܒܒܪܘܬܐ ܒܡܫܝܚܝ̈ܐ، ܩܕ ܗܡܫܐ ܦܠܚܐ ܝܢܐ ܩܐ ܢܦܠܬܐ ܕܐܗܐ ܚܘܟܡܐ. ܐܢܝ ܗܕܟܐ ܝܗܘܘ ܒܚܫܒܐ. ܒܚܫܒܐ ܝܗܘܘ ܡܢ ܣܒܒ ܐܢܐ ܐܪ̈ܡܢܝܐ ܘܐܬܘܪ̈ܝܐ ܘܝܘܢܝ̈ܐ ܩܕ ܒܚܝܐ ܝܗܘܘ ܓܘ ܐܬܪܐ ܕܝܗܝ ܠܐ ܝܗܘܘ ܡܫܠܡܢ̈ܐ، ܝܗܘܘ ܦܠܚܐ ܕܪܩܘܒܠ ܕܚܘܟܡܐ، ܡܢ ܣܒܒ ܚܘܟܡܐ ܝܗܘܐ ܕܡܫܠܡܢ̈ܐ. ܒܐܡܪܐ ܚܕ ܐܘܪܚܐ ܝܢ ܐܚܪܬܐ ܓܪܓ ܟܠܗ ܐܢ ܐܢܫ̈ܐ ܕܩܕ ܒܚܝܐ ܝܢܐ ܓܘ ܐܬܪܐ ܕܬܘܪܟܝܐ ܝܢ ܓܘ ܐܬܪܐ ܕܐܡܦܪܛܘܪܘܬܐ ܥܘܬܡܢܝܬܐ، ܓܪܓ ܦܝܫܝ ܥܒܝܕܐ ܥܘܬܡܢܝ̈ܐ، ܓܪܓ ܦܝܫܝ ܥܒܝܕܐ ܬܘܪܟܝܐ. ܘܐܢ ܠܐ ܡܨܝ ܥܒܕܝ ܠܗ ܒܐܘܪܚܐ ܒܣܝܡܬܐ ܝܢ ܒܠܫܢܐ ܒܣܝܡܐ، ܓܪܓ ܦܝܫ ܥܒܝܕܐ ܐܗܐ ܡܢܕܝ ܒܟܟܐ ܝܢ ܒܚܝܠܐ. ܫܢܬܐ ܕܒܬܪ ܗܕܟ، ܗܘ ܠܘܡܕܐ ܐܚܪܢܐ ܕܥܒܝܕ ܠܗܘܢ ܐܗܐ جماعة الاتحاد والترقي، ܡܢܕܪܫ ܓܘ ܡܕܝܢܬܐ ܕܬܣܠܘܢܝܩܝ، ܦܝܫܬܐ ܝܗܘܐ ܬܘܓܒܪܬܐ، ܦܝܫܐ ܝܗܘܐ ܬܘܓܒܪܐ ܐܗܐ ܠܘܡܕܐ ܒܝܕ ܛܠܥܬ ܦܫܐ، ܝܢ ܘܙܝܪ ܕܣܘܥܪ̈ܢܐ ܓܘܝ̈ܐ ܕܐܗܐ ܚܘܟܡܐ ܕܓܘܢܩ̈ܐ ܬܘܪܟܝܐ، ܘܚܕ ܡܢ ܬܚܡܢܢ̈ܐ ܪ̈ܫܝܐ، دكتور بهاء الدين شاكر، ܩܕ ܒܚܙܝܐ ܝܬܘܢ ܠܐܟܐ، ܐܘܢ ܩܕ ܐܡܝܪܗ ܩܐ ܗܘ ܟܢܫܐ ܩܕ ܕܝܗܘܐ ܬܡܐ، ܩܕ ܐܢ ܐܡܘܬ̈ܐ ܕܩܕ ܦܝܫܐ ܝܢܐ ܡܢ ܥܕܢܬ̈ܐ ܥܬܝܩ̈ܐ ܓܘ ܐܡܦܪܛܘܪܘܬܐ ܕܝܢ، ܝܢܐ ܡܕܚܙܝܘܢ̈ܐ ܢܘܟܪ̈ܝܐ ܘܥܒܕܢ̈ܐ ܕܙܪܪ، ܘܓܪܓ ܦܝܫܝ ܓܪܝܫܐ ܘܦܘܠܛܐ ܡܢ ܥܩܪܝܗܝ، ܩܕ ܐܪܥܢ ܬܡܙܚ ܠܗ. ܗܠܒܬ، ܡܦܠܚܬܐ ܕܗܕܟܐ ܚܒܪ̈ܢܐ ܐܝܟ ܙܝܘܢ̈ܐ ܡܡܛܝܢ̈ܐ ܕܙܪܪ، ܝܢ ܒܣܝܠܝܣ، ܟܕ ܝܠܗ ܗܘ ܐܘܪܚܐ ܕܩܕ Nazis ܗܘܡܙܡ ܠܗܘܢ ܒܣ ܕܝܗܘܕܝ̈ܐ، ܝܠܗ ܚܕ ܡܢܕܝ ܪܒܐ ܥܝܕܝܐ، ܪܒܐ ܥܕܬܝ، ܓܘ ܗܡܙܡܬܐ ܣܢܝܢܬܐ، ܝܥܢܝ hate speech. ܩܕ ܐܢܫ̈ܐ ܡܨܝ ܩܛܠܝ ܥܠ ܕܐܗܐ ܕܪܓܐ ܩܕ ܐܚܢܢ ܒܚܙܝܐ ܝܘܚ، ܝܢ ܐܚܢܢ ܗܡܙܘܡܐ ܝܘܚ ܒܣܗ، ܩܕ ܡܨܝ ܩܛܠܝ ܚܕܐ ܐܘܡܬܐ ܒܢܝܫܐ ܕܬܠܩܬܗ ܒܚܕܐ ܓܗܐ، ܓܪܓ ܐܢ ܐܢܫ̈ܐ ܒܪܢܫܘܬܐ ܕܝܗ ܦܝܫܐ ܫܩܠܬܐ ܡܢܗ ܒܚܕܐ ܐܘܪܚܐ. ܓܪܓ ܐܢ ܐܢܫ̈ܐ ܕܝܢܐ ܒܩܛܠܐ ܠܐ ܚܙܝ ܠܗܘܢ ܐܝܟ ܒܪܢܫܐ، ܩܕ ܡܨܝ ܒܗܣܢܝܘܬܐ ܩܛܠܝ ܠܗܘܢ، ܘܩܕ ܒܗܣܢܝܘܬܐ ܩܒܠܝ ܠܦܢܝܬܐ ܕܝܗ ܘܬܠܩܬܐ ܕܝܗ. ܗܕܟܐ ܒܚܙܝܐ ܝܘܚ ܩܕ ܐܡܘܬ̈ܐ ܫܪ̈ܫܝܐ ܡܫܝܚܝ̈ܐ ܕܐܬܪܐ ܕܐܢܕܘܠ، ܕܐܣܝܐ ܙܥܘܪܬܐ ܘܒܝܬ ܢܗܪܝܢ، ܥܡܐ ܐܬܘܪܝܐ، ܦܝܫ ܠܗܘܢ ܩܪܝܐ ܙܝܘܢ̈ܐ ܢܘܟܪ̈ܝܐ ܘܡܡܛܝܢ̈ܐ ܕܙܪܪ، ܩܕ ܓܪܓ ܦܝܫܝ ܓܪܝܫܐ ܘܫܩܝܠܐ ܡܢ ܐܬܪܐ، ܡܢ ܐܬܪ̈ܘܬܐ ܕܓܢܝܗܝ. ܗܠܒܬ، ܓܘ ܫܢܬܐ ܕ1914 ܒܚܙܝܐ ܝܘܚ ܩܕ ܗܘ ܓܘܫܡܐ ܝܢ ܗܘ ܦܐܘܐ ܒܘܫ متطرف ܝܢ ܒܘܫ extremist ܕܐܗܐ جماعة ܒܫܩܠܐ ܝܠܗ ܚܘܟܡܐ، ܠܐ ܐܚܟܝ ܒܫܩܠܐ ܝܠܗ ܚܘܟܡܐ ܕܬܘܪܟܝܐ، ܐܝܢܐ ܐܘܦ ܙܐ ܒܫܩܠܐ ܝܠܗ ܫܘܠܛܢܐ ܥܠ ܥܣܟܪ ܕܐܡܦܪܛܘܪܘܬܐ ܕܥܘܬܡܢܝ̈ܐ. ܗܠܒܬ، ܩܛܠܥܡܐ ܐܚܟܝ ܡܨܐ ܦܐܫ ܥܒܝܕܐ ܗܝ ܥܕܢܐ ܕܡܒܘܥ̈ܐ ܒܗܘܝܐ ܝܢܐ ܗܙܪ، ܝܢ ܐܣܛܘܟܣ̈ܐ ܗܘܝܐ ܝܢܐ ܗܙܪ، ܩܕ ܗܝ ܐܘܡܬܐ ܩܛܝܠܬܐ ܦܝܫܐ ܒܚܕܐ ܓܗܐ ܫܝܦܬܐ. ܐܚܢܢ ܗܕܝܐ ܒܚܙܝܐ ܝܘܚ ܕܘܠܬ، ܝܢ ܚܘܟܡܐ ܕܥܘܬܡܢܝ̈ܐ ܒܟܡܝܠܘܬܗ ܦܝܫܠܗ ܡܘܦܠܚܬܐ ܓܘ ܕܐܗܐ ܩܪܒܐ، ܝܢ ܐܗܐ ܦܠܫܐ ܠܐ ܪܘܫܡܝܐ، ܕܓܘܢܩ̈ܐ ܬܘܪ̈ܟܝܐ ܕܪܩܘܒܠ ܕܝܗ. ܗܕܟ ܒܚܙܝܐ ܝܘܚ ܛܠܥܬ ܦܫܐ، ܩܕ ܝܠܗ ܠܓܒܐ ܕܟܦܠܐ، ܛܠܥܬ ܦܫܐ ܝܗܘܐ ܘܙܝܪ ܕܣܘܥܪܢܐ ܓܘܝܐ ܕܐܬܪܐ ܕܬܘܪܟܝܐ، ܘܐܢܘܪ ܦܫܐ، ܥܠ ܓܒܐ ܕܝܡܝܢܐ، ܐܢܘܪ ܦܫܐ ܝܗܘܐ ܘܙܝܪ ܕܦܠܫܐ ܕܐܬܪܐ. ܐܢܝ ܫܘܬܐܣ ܗܘܐ ܠܗܘܢ ܚܕ ܛܘܟܣܐ ܕܝܠܢܝܐ، ܫܡܗ تشكيلات مخصوصة، التشكيلات المخصوصة. ܗܠܒܬ ܐܢ ܐܢܫ̈ܐ ܩܕ ܝܗܘܘ ܓܘ ܕܐܗܐ تشكيلات مخصوصة ܩܕ ܦܝܫܠܗ ܫܘܬܐܣܬܐ ܓܘ ܫܢܬܐ ܕ1913، ܝܗܘܘ ܡܢܝܗܝ ܡܗܓܝܪ̈ܐ، ܡܗܓܝܪ̈ܐ ܝܗܘܘ ܐܢ ܡܫܠܡܢ̈ܐ ܕܩܕ ܥܪܝܩܐ ܝܗܘܘ ܡܢ ܙܠܡܝܐ ܕܐܬܪ̈ܘܬܐ ܟܪ̈ܣܛܝܢܐ ܓܘ ܒܠܩܢ ܘܓܘ ܩܘܩܣ، ܘܐܝܬ ܗܘܐ ܠܗܘܢ ܣܢܝܬܐ ܓܘ ܠܒܝܗܝ ܩܐ ܟܪ̈ܣܛܝܢܐ، ܐܝܬ ܗܘܐ ܠܗܘܢ، ܒܥܝ ܗܘܘ ܫܩܠܝ ܗܘܘ ܬܘܠܐ ܕܐܢ ܟܪ̈ܣܛܝܢܐ ܕܝܗܘܘ ܙܠܝܡܐ ܥܠܝܗܝ ܬܡܐ. ܘܡܢܝܗܝ ܒܐܠܦܝ̈ܐ ܕܐܢܫ̈ܐ ܡܪ̈ܐ ܓܢܗܐ، ܝܢ ܓܘܢܗܟܪ̈ܐ، ܩܕ ܦܘܠܛܐ ܗܘܘ ܡܢ ܓܘ ܕܘܣܚ̈ܐ ܕܝܠܢܐܝܬ ܩܐ ܕܐܗܐ ܫܘܠܐ، ܘܡܢܝܗܝ ܥܫܝܪܬܐ ܕܩܘܪܕܝܐ، ܩܕ ܦܝܫܐ ܗܘܘ ܝܗܒܐ ܩܐܠܗ ܩܘܠܐ ܕܐܪܥܐ ܘܕܙܘܙ̈ܐ ܘܕܡܠ ܘܕܒܟܬܬ̈ܐ. ܗܠܒܬ، ܒܥܝܢ ܬܢܢ ܚܕ ܡܢܕܝ ܒܣ ܕܐܗܐ تشكيلات مخصوصة ܩܕ ܪܒܐ ܐܢܫ̈ܐ ܠܐ ܝܕܥܝ ܠܗ. ܚܠܦ ܡܕܒܪܢܐ ܕܐܗܐ تشكيلات مخصوصة، ܩܕ ܝܗܘܐ ܗܘ ܢܛܪ ܪܙܐ ܡܫܬܐܠܢܐ ܕܐܗܐ ܛܘܟܣܐ، ܫܡܗ ܝܗܘܐ ܓܠܠ ܒܝܪ. ܘܓܠܠ ܒܝܪ ܚܪܬܐ ܗܘܐ ܠܗ ܪܫܐ ܕܩܘܛܢܝܘܬܐ ܝܢ رئيس جمهورية ܕܐܬܪܐ ܕܬܘܪܟܝܐ. ܝܥܢܝ ܒܚܙܝܐ ܝܘܚ ܩܕ ܐܢܝ ܐܢܫ̈ܐ ܠܐ ܐܚܟܝ ܠܐ ܦܝܫ ܠܗܘܢ ܬܘܥܠܡܐ، ܐܝܢܐ ܗܪ ܚܫ ܠܗܘܢ ܠܩܕܡܐ ܒܫܩܠܬܐ ܕܕܘܟܢ̈ܐ ܓܘ ܚܘܟܡܐ ܕܬܘܪܟܝܐ ܡܢ ܒܬܪ ܢܦܠܬܐ ܕܐܡܦܪܛܘܪܘܬܐ ܕܥܘܬܡܢܝ̈ܐ. ܩܐ ܗܕܟ ܗܪ ܒܚܙܝܐ ܝܘܚ ܐܬܘܪ̈ܝܐ ܕܝܢ ܘܐܪ̈ܡܢܝܐ ܡܢܕܪܫ ܦܝܫܐ ܝܢܐ ܙܠܝܡܐ ܓܘ ܐܬܪܐ ܕܬܘܪܟܝܐ. ܡܢ ܣܒܒ ܗܝ ܬܚܡܢܬܐ ܠܐ ܝܠܗ ܒܪܚܫܐ ܡܢ ܐܢܫ̈ܐ ܕܐܬܪܐ، ܗܪ ܐܢ ܐܢܫ̈ܐ ܦܝܫܐ ܝܢܐ ܓܘ ܚܘܟܡܐ. ܗܠܒܬ ܐܢܐ تشكيلاتي مخصوصة ܡܢܕܪܫ ܒܩܪܝܐ ܝܗܘܐ ܟܬܐ. ܟܬܐ ܝܥܢܝ ܠܣܛܝ̈ܐ، ܝܥܢܝ ܩܛܥܢܐ ܕܐܘܪ̈ܚܬܐ.